ܦܝܫܠܗ ܡܫܝܢܐ ܒܨܦܝܘܬܘܟ، ܠܐ ܥܒܕ ܠܢ ܟܣܪ ܕܐܗܐ ܕܘܢܝܐ. ܕܐܗܐ ܕܘܢܝܐ، ܐܗܐ ܕܘܢܝܐ. ܫܠܡܐ ܠܘܟܘܢ ܦܪ̈ܓܢܐ ܡܝܩܪ̈ܐ ܕܐܣܝܪܝܐ TV. ܐܢܐ ܝܘܢ ܣܬܝܦܢ ܒܝܬ ܡܝܟܐܝܠ ܘܒܫܝܢܐ ܐܬܐ ܠܘܟܘܢ ܠܐܕܝ ܚܘܪܙܐ. ܐܕܝܘܡ ܐܝܬܠܢ ܬܪܝ ܐܪ̈ܚܐ ܐܢܢܩܝ̈ܐ، ܓܘܠܓܢ ܘܓܡܝܠܐ ܕܝܪܝܠ. ܐܢܐ ܝܠܗܝ ܒܢܬ̈ܐ ܕܗܘܪܡܙ ܘܫܡܥܘܢܝ ܕܝܪܝܠ، ܗܘܝܐ ܢܝܚܬܐ. ܐܢܐ ܐܬܐ ܗܘܐ ܠܗܝ ܡܪܘܩܐ ܘܩܛܠܐ ܩܡ ܕܐܗܐ ܫܢܬܐ. ܦܓܪܐ ܕܚܠܬܢ ܫܡܥܘܢܝ ܗܘ ܚܙܝܐ ܠܗܘ، ܒܣ ܗܫ ܡܢܕܝ ܠܐ ܗܘ ܚܙܝܐ ܡܢ ܚܠܢ ܗܘܪܡܙ. ܟܐ ܣܒܪܘܚ ܒܐܕܝ ܐܘܪܚܐ ܕܡܪܡܘܚ ܩܠܐ ܘܕܡܡܛܘܚ ܩܠܐ ܕܐܢܐ ܚܬܘ̈ܬܢ ܩܐ ܟܠܝܗܝ ܐܢܫ̈ܐ. ܩܕܡ ܚܕܟܡܐ ܫܒ̈ܐ ܚܒܪܢ ܕܝܟܪܢ ܗܘ ܠܒܝܕܐ ܥܝܢܝ ܡܢܕܝ ܒܣ ܒܠܫܢܐ ܬܘܪܟܝܐ. ܐܕܝܘܡ ܡܚܫܡܘܬܢ ܝܥܒܕܘܚ ܠܗ ܒܠܫܢܢ ܒܣܘܪܬ، ܣܘܪܬ ܡܕܢܚܝܬܐ. ܚܕ ܡܢ ܐܚܪܢܐ ܒܫܝܢܐ ܐܬܐ ܠܘܟܘܢ ܠܐܣܝܪܝܐ TV. ܩܕܡ ܕܪܘܚ ܐܝܕܐ ܟܐ ܒܩܪܚ ܡܢܘܟܘܢ ܕܡܚܘܬܘܢ like ܪܫ ܐܘܐ video ܘܕܒܪܒܙܘܬܘܢ ܝܠܗ ܐܘܐ video ܐܝܟ ܕܐܡܝܪܢ ܕܡܛܐ ܐܘܐ ܩܠܐ ܩܐ ܟܠܝܗܝ ܐܢܫ̈ܐ. ܟܐ ܦܓܠܘܬܘܢ ܝܠܢ ܕܕܪܐ ܠܢ ܚܫܟܘܬܐ ܐܝܕܐ ܒܘܫ ܕܪܢܓ، ܡܣܒܒ ܐܝܬ ܗܘܐ ܚܕܟܡܐ problem، ܐܝܬ ܗܘܐ ܚܕܟܡܐ ܩܛܪ̈ܐ ܡܢ electric ܓܘ ܐܣܛܢܒܘܠ، ܕܚܬܢ ܓܘܠܓܢ ܟܐ ܢܦܠܐ internet ܕܝܗ ܘܚܫܟܘܬܐ. ܐܝܢܐ ܒܬܪ ܗܘ ܡܢܕܝ ܚܕ ܡܢ ܐܚܪܢܐ ܐܚܢܝ ܐܢܐ ܘܚܬܝ ܓܡܝܠܐ ܡܬܝܡܘܚ ܠܫܘܠܐ ܒܠܚܘܕܢ ܟܡܐ ܡܢܕܝ ܝܠܗ. ܒܕܪܚ ܐܝܕܐ ܟܕ ܚܬܢ ܓܘܠܓܢ. ܩܕܡܝܐ ܒܫܝܢܐ ܐܬܐ ܠܗ ܚܬܢ ܓܘܠܓܢ، ܐܝܒܚ ܐܡܪܬ ܠܢ ܒܟܪܝܘܬܐ ܐܝܬ ܒܓܢܟܝ ܡܢܝ ܝܘܬ. ܫܝܢܐ ܘܒܫܠܡܐ، ܫܡܝ ܓܘܠܓܢ ܐܘܙܘܢܓܘ، ܛܒܥܝ ܒܣܘܪܬ ܣܠܡܐ ܪܒܐ ܩܪܐ ܠܝ ܓܘܠܓܢ، ܐܝܒܚ ܩܪܘܬܢ ܗܕܟ. 34 ܫܢ̈ܐ ܐܝܬ ܠܝ. ܐܢܝ ܢܩܠܐ ܐܚܪܝܬܐ ܦܠܛ ܗܘܐ ܠܝ ܡܬܐ، 8 ܫܢ̈ܐ ܗܘܐ ܠܝ، ܐܢܝ 26 ܫܢ̈ܐ ܗܘܐ ܠܝ ܒܐܣܛܢܒܘܠ ܒܚܝܐ. ܟܒܥܢ ܡܢ ܚܕ ܡܢܕܝ، ܡܪܘܩܝ ܣܘܪܝܢܝ ܝܠܗ، ܣܘܪܝܢܝ ܕܡܪܕܝܢ ܝܠܗ. ܛܒܥܝ ܝܥܢܝ ܥܪܒܝ ܡܚܟܝ ܓܘ ܒܝܬܝ، ܐܢܐ ܣܘܪܬ ܠܫܢܐ ܕܐܘܪܚܐ ܦܝܦܠܓܐ ܬܘܪܟܝ ܝܠܗ. ܐܢܝ تقريبا 7 ܫܢ̈ܐ ܒܣ ܣܡܘ ܪܒܐ ܬܘܪܟܝ ܡܚܟܝ. ܐܢ ܚܕܟܡܐ ܣܘܪܬܝ، ܐܢ ܢܝܐ ܛܒܬܐ، ܐܢ ܢܝܐ ܒܡܦܫܩܢܐ ܚܕܟܡܐ ܚܒܪ̈ܐ، ܡܗܝܕܐ ܥܒܕܘܬܢ ܩܘ ܣܘܪܬܝ ܥܦ. ܒܣ ܡܬ ܗܘܝ، ܡܬ ܐܬܝܡ ܐܝܕܝ، ܒܬܢ ܡܦܫܩܢܐ. ܐܝܒܚ ܐܡܪܬ ܠܢ ܡܢ ܐܡܝ ܡܬܐ ܝܘܬ؟ ܡܬܐ ܕܡܝܪ. ܐܝܒܚ ܚܫܟܘܬܐ، ܡܚܟܬ ܚܫܟܘܬܐ بحث ܬܫܥܝܬܐ ܕܡܬܐ ܕܡܝܪ. ܝܥܢܝ ܡܬܐ ܕܡܝܪ، fizik olarak، ܐܝܒܢܐ ܡܘܚ ܒܝܠ ܐܪܒܥܐ ܛܘܪ̈ܢܐ ܝܗܘܐ. ܕܐܕܘܟ ܚܢ ܟܘܟܠܬܐ، ܡܬܘܬܐ ܪܩܐ ܠܐ ܡܚܕܕܝ. ܕܐ ܡܬܐ ܕܣܘܪܝܐ ܘܬܘܪܢ ܒܠܟܐ من قبل تقريبا 8 ܫܢ̈ܐ، ܘܠܐ ܬܪܟܬܐ ܬܡܐ، ܛܒܥܝ ܟܠ ܐܚܢ ܝܕܥܚ ܚܢ ܡܬܐ ܐܢ ܐܚܪ̈ܢܐ، ܘܠܐ ܓܘܝܕܬܐ ܟܘܪܕܝܐ، ܐܢ ܐܚܪ̈ܢܐ ܫܟܠ ܟܘܪܕܝܐ ܝܗܘܐ. ܡܬܐ ܩܪܘܒܬܐ ܗܝܕܐ ܒܩܠܐ، ܐܢ ܟܐ ܒܚܙܢ ܒܩܠܐ، 4 ܣܥܬ̈ܐ ܘܦܠܓܐ، 5 ܣܥܬ̈ܐ ܝܠܗ ܒܩܠܐ. ܝܥܢܝ ܓܪܓ ܪܩܐ ܝܠܗ ܡܟܠ ܕܘܟܢ̈ܐ. ܕܐ ܡܬܐ ܕܣܘܪܝܐ ܝܗܘܐ ܗܠ ܫܢܬܐ ܕ90 ܙܬܢ 70 80 ܒܬ̈ܐ. ܡܫܢ ܒܘܫ ܓܠܟ ܢܩܠܐ ܚܕ ܬܫܡܝ ܗܘܐ ܠܝ ܡܢ ܒܒܝ. ܚܢ ܬܡܢܝܐ ܬܠܬܐ ܐܪܒܥܐ ܒܝܬܘܬܐ ܗܘܐ ܬܡܐ، ܐܢܫ̈ܐ ܗܘܐ ܓܠܟܐ، ܒܣ ܚܕܟܡܐ ܣܒܒܬ̈ܐ ܕܟܠܢ ܝܕܥܚ، ܐܢܫ̈ܐ ܟܡ ܬܪܟܝ ܠܗ ܐܢ ܕܘܟܢ̈ܐ، ܕܐ ܡܬܐ ܣܦܩܬܐ ܪܗܦܬܐ ܝܠܗ. ܗܠ ܡܫܬܐ ܗܘܐ ܠܗ ܝܡܝ ܘܒܒܝ ܬܡܐ. ܐܘܟܝ. ܝܡܪܬܝ ܚܝܬ ܓܘ ܐܣܛܢܒܘܠ، ܐܠܡܗܝ ܠܐ ܚܝܬ ܓܘ ܦܪܢܣܐ ܐܝܟܐ ܕܝܠܗܝ ܢܫܘܬܟܝ؟ ܝܐ ܛܒܥܝ ܗܡ ܣܡܘ ܪܒܐ ܝܡܢ ܒܒܢ ܨܝܕܝ ܗܘܐ ܠܢ ܬܡܢܝܟܐ، ܘܗܡ ܡܢܘܟ ܙܬܢ ܘܠܐ حياة ܕܝܗ ܬܡܢܝܟܐ، ܟܟܪܡ ܬܘܚܡܢܢ ܙܢ ܐܘܪܘܦܐ، چونكە حياة ܕܝܢ ܬܡܐ ܒܣܡܬܐ ܗܘܐ، ܫܘܠܢ ܘعائلة ܕܝܢ ܟܠܢ ܦܨܝܚܐ ܝܘܚ ܗܘܐ ܬܡܢܝܟܐ. ܐܝܢܐ ܐܝܬ ܝܘܬ ܗܘܐ ܓܘ ܐܣܛܢܒܘܠ، ܟܡܐ ܓܗ̈ܐ ܝܢ ܢܩܠܬ̈ܐ ܚܙܝܬ ܗܘܐ ܠܗܝ ܒܒܟܝ ܘܝܡܟܝ ܒܣܒܒ ܐܢܝ ܚܝܝ ܗܘܘ ܓܘ ܡܝܪ؟ ܝܥܢܝ ܝܡܢ ܒܒܢ ܓܕ ܕܪܘܐ ܠܗ ܡܬܐ ܫܢܬܐ ܕ2011 ܝܗܘܐ، ܙܬܢ ܒܣ ܩܝܛܐ ܙܒܢܐ ܠܗ ܒܓܗ ܒܣܬܘܐ ܬܡܢܝܟܐ ܐܬܐ ܗܘܐ ܗܠ 2015. ܒܬܪ ܕܪܐ ܠܗ ܐܝܕܐ، ܦܝܫܐ ܦܣܬ ܗܘܐ ܬܡܐ، ܐܢܐ ܙܒܢܐ ܠܝ ܠܩܪܝ. ܝܥܒܕܚ ܗܘܐ ܓܪܘܒܐ ܡ ܐܚܘ̈ܬܢ ܚܬܘ̈ܬܢ، ܐܝ ܡܨܚ ܗܘܐ ܡܢܝܗܝ. ܛܒܥܝ ܚܕܟܡܐ ܒܝܢ ܫܢ̈ܐ ܫܪܝܐ ܐܝܓܗ ܕܦܝܫܝ ܗܘܘ ܠܨܝܐ ܚܡܫܐ ܐܬܝ ܗܘܘ ܐܣܛܢܒܘܠ، ܗܪ ܚܙܚ ܗܘܐ ܚܕܕܐ، ܝܥܢܝ ܡܬܚܐ ܒܢ ܕܐ ܟܟܠܐ ܛܪܚ ܗܘܐ ܚܕܕܐ. ܘܩܡ ܗܕܟ، ܝܥܢܝ ܩܡ ܚܝܐ ܗܘܐ ܓܘ ܡܝܪ، ܚܝܐ ܗܘܐ ܓܘ ܐܣܛܢܒܘܠ، ܘܠܐ؟ ܐܝ. ܘܐܝܡܢ ܕܚܝܐ ܗܘܐ ܓܘ ܐܣܛܢܒܘܠ، ܝܥܒܕ ܗܘܐ ܦܘܠܚܢܐ ܦܘܠܝܛܝܩܝܐ؟ ܠܐ، ܒܒܢ ܠܐ ܝܗܘܐ ܚܕ ܐܢܫܐ ܓܘ سياسة، ܦܘܠܝܛܝܩܐ ܕܚܢܝܟܐ. ܝܥܢܝ ܒܣ ܐܝܡܢ، ܗܕܟܐ ܒܝܡܢ ܘܠܐ ܠܘܟܘܢ ܒܬܪ ܫܢܬܐ ܕ94 ܐܝܓܗ ܕܦܬ ܗܘܐ ܠܗ ܬܪܝ ܓܘܢܩ̈ܐ ܕܝܢ، ܬܡܐ ܬܚܪܢ ܐܢܐ ܫܙܝܪܬܐ ܒܒܝ ܐܘܬܘ ܕܐ ܕܢܟ ܐܬ ܟܢܪܬ، ܐܬ ܒܩܪܬ حق ܕܐܢܫܐ ܕܝܠܗ ܢܦܝܠܐ ܓܘ ܚܩܘܬܐ ܕܚܢܝܟܐ ܡܟܢܪ ܡܥܪܒܐ ܕܕܘܠܬܐ. ܠܒܠ ܗܘܐ ܠܝ ܬܡܐ ܙܢܝ ܗܘܐ ܡܚܕܕܐ ܚܙܚ ܗܘܐ ܒܘܟܬܐ، ܚܙܚ ܗܘܐ ܐܢܫ̈ܐ، ܒܩܪܚ ܗܘܐ ܡܐ ܒܪܐ ܠܢܝ ܓܘܢܩ̈ܐ، ܐܢ ܐܝܬ ܚܕ ܚܒܪ ܐܢ ܕܟܢܪ ܕܘܩܪܐ، ܘܐܢ ܚܕܟܡܐ ܒܝܢ ܙܒܢܐ ܟܘܪܕܝܐ ܐܡܪ ܗܘܐ ܡܫܡܥ ܠܘܟܘܢ ܚܕ ܡܢܕܝ. ܝܥܢܝ ܟܢܪ ܕܘܩܪܐ ܒܣ ܚܕ ܡܢܕܝ ܟܢܪ active ܘܫܩܠܐ ܕܘܟܐ، ܠܝܬ ܗܘܐ ܫܘܠܐ ܒܕܐܢ ܡܢܕܝ. ܐܘܟܝ. ܘܒܝܢ ܕܝܟܝ ܘܒܝܢ ܒܒܟܝ ܘܝܡܟܝ، ܡܐܟ ܐܡܪܝ relation ܕܝܘܟܘܢ ܕܐܟܝ ܝܗܘܐ؟ ܝܥܢܝ ܬܒܝ ܓܠܟܐ ܛܒܬܐ ܗܘܐ، ܝܥܢܝ ܟܢܪ ܕܘܩܪܐ ܠܐ ܬܚܪܢ ܐܝܬ ܗܘܐ ܕܐ problem. ܝܕܥܢ ܝܡܢ ܒܒܢ، ܝܥܢܝ حياة ܕܝܗ ܡܬܚܐ ܒܢ ܒܓܦܐ ܘܠܐ ܥܒܪܬܐ. ܠܐ ܝܘܚ ܚܙܝܐ ܚܕ ܕܐ ܥܕܢܐ ܩܘܠܝ ܣܚܬܐ ܕܝܗ. ܫܢܬܐ ܕ95 ܕܝܪܢ ܡܬܐ، ܕܝܪܢ ܐܣܛܢܒܘܠ، ܡܬܚܐ ܒܢ ܝܡܝ ܫܝ ܒܒܝ ܫܝ، ܓܘ ܫܒܬܐ ܐܫܬܐ ܝܘܡܢ̈ܐ ܙܒܢܐ ܦܠܚܝ ܗܘܘ. ܟܠ ܦܘܠܚܢܐ ܒܐܝܕܬ̈ܐ ܒܚܨܐ، ܟܠ ܐܬܚܢܟܐ، ܝܥܢܝ ܟܠ ܕܪܕܐ ܕܝܗ ܣܚܬܐ ܕܡܩܪܝ ܗܘܐ ܠܢ ܘܣܩܝܠܐ ܡܩܝܡܝ ܗܘܘ ܠܗ عيال ܕܝܗ. ܡܬܚܐ ܒܢ ܡܚܕܕܐ ܝܗܘܐ، ܝܥܢܝ ܚܕ ܚܘܒܐ ܗܘܐ ܟܟܠܐ ܛܪܝ ܚܕܕܐ، ܝܥܢܝ ܡܬܚܐ ܒܢ ܝܡܝ ܠܙܡܐ ܗܘܐ ܠܒܒܝ، ܒܒܝ ܠܙܡ ܗܘܐ ܠܝܡܝ. ܡܬܚܐ ܒܢ، ܝܥܢܝ ܬܡ ܣܘܪܝܘܬܐ ܕܟܝܐ ܡܐ ܟܢܪ ܒܝܠ ܓܒܪܐ ܘܒܟܬܐ ܦܝ ܝܡܝ ܘܒܒܝ ܗܕܟ ܝܗܘܐ. ܐܘܟܝ. ܒܣܡܬܐ ܪܒܐ. ܗܝܕܐ ܙܢܝ ܠܚܬܟܝ ܓܡܝܠܐ، ܒܫܝܢܐ ܐܬܐ ܠܟܝ ܐܝܟܝ ܚܬܝ ܓܡܝܠܐ. ܐܝܒܟܝ ܐܝܟܝ ܐܡܪܬ ܠܢ ܡܐܟ ܥܒܕ ܠܗ ܚܬܟܝ ܒܟܪܝܘܬܐ ܐܝܬ ܡܢܝ ܝܘܬ؟ ܒܫܝܢܐ، ܐܢܐ ܓܡܝܠܐ ܒܪܬܐ ܕܗܘܪܡܙ ܘܒܝܒܐ ܝܘܢ، ܠܝ 47 ܫܢ̈ܐ، ܘܠܝ ܒܚܝܐ ܓܘ ܕܦܪܢܣܐ. ܐܕܝܘܡ ܐܬܐ ܠܢ ܩܐܠܢ ܠܗܘ ܡܢܕܝܢ̈ܐ ܣܒܒ ܦܝܬܐ ܕܝܡܝ ܘܒܒܝ ܝܘܚ ܓܕܘܐ ܦܠܛܘ. ܐܕܡܚ ܓܕܘܐ ܡܢܕܝܢ̈ܐ. ܕܪܢ ܫܠܡܐ ܫܝܠ ܟܠ جماعة ܕܣܘܪܝܐ TV ܘܡܦܪܓܢ̈ܐ ܘܡܨܝܬܢ̈ܐ ܫܟܪܚ ܠܗܝ. ܕܝܗܒܠܢ ܐܚܢܐ. ܐܕܡܨܝܬܝ ܠܩܐܠܢ، ܐܕܫܡܥܝ ܠܩܐܠܢ، ܐܕܡܝܠ ܒܪܝ ܠܝܡܢ ܘܒܒܢ ܓܕܘܐ ܡܢܕܝܢ̈ܐ. ܐܝܟܝ ܝܘܬ ܗܘܝܬܐ ܓܘ ܡܝܪ، ܒܣ ܐܕܝܘܡ ܠܐ ܝܘܬ ܬܡܐ، ܐܝܟܐ ܚܝܬ ܗܝܕܐ؟ ܚܝܢ ܒܝܬ ܦܪܢܣܐ. ܓܘ ܕܡܬܐ ܡܝܪ ܗܘܝܠܝ ܘܚܝܢ ܒܝܬ ܦܪܢܣܐ. ܐܘܟܝ. ܘܗܡ ܒܒܟܝ ܘܝܡܟܝ ܩܕܡܝܐ ܝܗܘܐ ܓܘ ܡܝܪ، ܒܣ ܒܬܪ ܗܕܟ ܦܠܛ ܠܗܝ ܡܢ ܡܝܪ ܘܐܢܝ ܡܫ ܕܥܪܝ ܠܡܝܪ، ܠܡܬܐ. ܠܡܗܝ ܕܥܪܝ ܠܡܬܐ؟ ܒܒܝ ܛܪܝܐ ܠܢ ܟܠ ܫܢܬܐ، ܟܠ ܛܪܝܐ ܠܢ ܡܚܕܕܐ ܘܐܬܐ ܠܢ، ܘܡܫܬܐ ܕܕܝܪ ܙܠܗ. ܒܒܝ ܬܘ ܙܘܕܢܐ ܚܘܒܐ ܕܕܘ ܐܦܪܐ، ܚܒܪܐ ܕܕܝ ܡܬܐ، ܘܐܩܠܬ ܘܠܝܬܐ ܝܠܗ ܡܬܡܐ. ܐܣܪ ܗܪ تقريباً 15 ܫܢ̈ܐ ܒܓܘ ܕܐܣܛܢܒܘܠ ܦܠܚ ܠܗ، ܦܠܚܘܢ ܕܓܒܘܢܗ، ܘܦܠܚ ܠܗ معاش ܗܢܐ ܘܬܡܐ، ܫܢܬܐ ܙܠ 2011، ܦܝܫܠܗ ܒܐܙܠܐ ܠܡܬܐ ܘܒܐܬܝܐ ܚܕܟܡܐ ܝܘܡܢ̈ܐ ܕܩܝܛܐ ܘܕܥܪ ܗܘܐ ܠܒܝܬܗ. ܫܢܬܐ 2011، ܕܪܐ ܠܗ ܐܝܕܐ، pardon، 2015 ܕܪܐ ܠܗ ܐܝܕܐ ܠܬܘܐ ܬܡܐ، ܘܒܦܪܫܘܢܐ ܕܣܪܚܬܘܬܐ ܕܕܘܠܬܐ ܙܠܗ ܬܘܠܗ ܬܡܐ، ܒܥܝܐ ܗܘܐ ܐܬܘܐ ܬܡܐ، ܐܝܓܗ ܕܐܬܐ ܠܗ ܣܠܚܐ ܓܘܝܗܝ ܒܕܘ ܒܪܓܐ، ܬܡܐ ܕܪܐ ܠܗ ܐܝܕܐ ܠܡܥܡܪܬܐ ܒܝܬܗ، ܘܦܝܫܠܗ ܬܡܐ. ܡܥܡܪܬܐ ܒܝܬܗ ܬܡܐ ܕܪܐ ܠܗ ܐܝܕܐ ܡܥܡܪ ܒܝܬܗ، ܠܐ ܝܕܥܚ ܡܢ ܕܐܝ ܢܫܘܬܐ ܡܐܟܐ ܐܬܐ ܠܗ، ܣܒܒ ܐܢ ܚܣܘܕܘܬܐ ܘܐܢ ܡܢܕܝܢ̈ܐ، ܕܪܐ ܠܗ ܩܛܪܐ ܘܥܒܪܐ ܓܘ ܕܐܘܐ ܡܢܕܝܢ̈ܐ. ܝܡܝ ܘܒܒܝ ܠܐ ܝܗܘܐ ܚܕܟܡܐ ܐܢܫ̈ܐ، ܐܡܪܢܘܟ ܛܝܒܐ ܠܚܕ ܡܢܕܝ، دائماً ܩܡ ܚܙܡܬ ܐܢܫ̈ܐ ܝܗܘܐ، ܩܡ ܚܙܐ ܥܠܡܐ ܝܗܘܐ، مسافر ܦܪܘܪܝ ܝܗܘܐ، ܐܟܠܬܐ ܘܫܬܝܬܐ ܠܟܠ ܐܢܫܐ ܝܗܘܐ، ܬܪܥܐ ܕܒܝܬܗ ܦܬܝܚܐ ܝܗܘܐ ܠܟܠ ܐܢܫܐ. ܠܐ ܝܗܘܐ ܚܕܟܡܐ ܐܢܫ̈ܐ ܗܕܟ ܟܝܡܐ. ܝܥܢܝ، ܒܒܝ ܚܕ ܐܢܫܐ ܓܠܟܐ، ܐܢܫܐ ܝܕܥ ܠܗ، كبير ܥܠܡܐ ܕܘ ܒܪܓܐ ܟܠ ܝܕܥ ܠܗ ܘܟܠ ܐܢܫܐ ܫܝ ܝܕܥ ܠܗ. ܗܡ caractère ܕܝܗ ܘܗܡ ܟܠ ܡܢܕܝ ܕܝܗ ܝܕܥܝ ܗܘܘ ܠܗ، ܟܒܝܪܐ ܐܢܫ̈ܐ ܟܐ ܒܥܝ ܗܘܘ ܠܗ. ܡܝܬܐ ܝܠܗ ܓܒܪܐ ܪܫܝ، ܠܐ ܝܘܚ ܒܝܕܥܝܐ. ܘܠܐ ܢܘܐ ܩܐ ܕܐܗܐ ܒܛܥܝܐ ܝܠܗ ܗܘ ܡܢܕܝ. ܒܬܪ ܗܕܐ ܒܘܫ ܒܥܒܪܚ ܒܐܘܐ ܩܛܪܐ، ܩܕܡܝܐ ܡܕܟܪܚ ܠܗ ܦܪ̈ܓܢܐ ܕܗܕܐ ܙܒܢܬܐ ܝܠܗ. ܦܪ̈ܓܢܐ ܡܝܩܪ̈ܐ ܐܬܐ ܠܘܟܘܢ ܗܕܐ، ܐܝܬܠܢ ܐܕܝܘܡ ܬܪܝ ܐܪ̈ܚܐ ܐܢܢܩܝ̈ܐ، ܓܘܠܓܢ ܘܓܡܝܠܐ ܕܝܪܝܠ، ܐܢܐ ܝܠܗ ܒܢܬ̈ܐ ܕܗܘܪܡܙ ܘܫܡܘܢܝ ܕܝܪܝܠ، ܕܝܗܘܐ ܡܘܪܩܐ ܘܩܛܝܠܐ ܩܡ ܕܐܗܐ ܫܢܬܐ، ܝܠܗ ܡܢ ܡܬܐ ܕܡܝܪ، ܘܒܩܪܚ ܡܢܘܟܘܢ ܐܢ ܡܚܘܬܘܢ like ܪܫ ܐܘܐ video، ܘܕܒܪܒܙܘܬܘܢ ܝܠܗ ܐܝܐ ܚܘܪܙܐ ܐܘܐ video ܓܘ ܟܠ social media ܕܟܠ ܐܢܫ̈ܐ ܚܙܝ ܠܗ ܘܕܡܛܐ ܐܘܐ ܩܠܐ ܠܐܠܗܢ. ܗܕܐ ܚܕܟܡܐ ܒܡܚܟܘܚ بحث ܚܠܬܢ ܫܡܘܢܝ ܗܘܝܐ ܢܝܚܬܐ. ܓܘܠܓܢ، ܒܕܪܩ ܐܝܕܐ ܓܒܟܝ، ܐܝܒܟܝ ܐܡܪܬ ܠܢ ܡܐ ܒܟܬܐ ܦܪܨܘܦܐܝܬ ܝܗܘܐ، ܝܥܢܝ ܝܡܟܝ؟ ܝܥܢܝ، ܝܡܝ ܕܐܗܐ ܒܟܬܐ ܦܠܘܚܝܬܐ ܗܘܐ، ܕܐܗܐ ܒܟܬܐ social ܝܗܘܐ، ܕܐܗܐ ܒܟܬܐ ܟܐ ܒܥܝܐ ܗܘܐ ܠܚܕܟܬܐ. Caractère olarak، ܐܡܐ caractère ܕܝܗ ܩܘܝܬܐ ܗܘܐ، چونکە ܓܪܓ ܝܡܝ ܚܙܝܬܐ ܗܘܐ، ܓܪܓ ܐܝܬ ܗܘܐ ܡܢܕܝ ܒܪܫܗ، ܣܡܪܐ ܒܓܕܘܦܪܐ. ܡܘܩܪܐ caractère ܕܝܗ ܫ ܩܘܝܬܐ ܗܘܐ. ܦܐ ܐܝܕܬܗ ܦܐ ܦܓܪܗ ܗܕܟ ܩܘܝܐ ܗܘܐ، چونکە ܡܢܕܝ ܗܘܐ ܕܐܗܐ ܒܟܬܐ ܦܠܘܚܝܬܐ. ܕܐܗܐ ܒܟܬܐ ܐܝܓܗ ܕܚܕ ܐܢܫܐ ܥܒܕܐ ܕܐܗܐ ܛܒܬܘܬܐ، ܟܢܪ ܕܐܗܐ ܟܦܟܟܐ، ܐܝܐ ܒܕܐܗܐ ܒܚܘܫܬܐ ܝܥܒܕܐ ܗܘܐ ܛܒܬܐ ܠܐܢܫ̈ܐ. ܡܢܕܝ ܗܘܐ ܥܫܩܐ ܕܥܝܠ ܕܝܗ، ܢܘܓܗ ܘܐܚܘ̈ܬܗ، ܒܠ ܒܒܘ̈ܬܗ ܘܢܫܘ̈ܬܗ، ܡܕܚܐ، ܝܥܢܝ، ܓܪܓ ܟܐ ܒܥܝܐ ܗܘܐ ܠܗ. ܬܪܝ ܡܕܚܐ ܒܩܢܡܝܪܐ ܚܬܝ ܦܬܝܚܐ ܝܗܘܐ ܠܐܢܫ̈ܐ، ܡܢ ܕܐܬܝ ܗܘܐ ܦܚܠܐ ܟܝܡܝ ܗܘܐ ܬܪܥܐ ܠܦܬܗ. ܝܡܝ ܐܝܓܗ ܕܐܗܐ ܕܘܟܐ ܚܙܘܬܢ ܗܕܟܐ ܦܝܫܬܐ aggressive، ܐܢ ܦܝܫܐ sinirli، ܕܡܟ ܬܡܘ ܕܐܗܐ ܢܚܩܘܬܐ. ܝܡܝ ܡܢܕܝ ܟܪܒܐ ܢܚܩܘܬܐ، ܠܐ ܩܒܠܐ ܗܘܐ ܠܗ ܐܢ ܡܢܕܝ. ܕܐܗܐ ܒܟܬܐ ܓܪܓ ܦܗܡܬܐ ܗܘܐ، چونکە ܝܡܘܟ ܟܕ ܗܘܐ ܡܚܙܘܚܐ ܚܕ ܡܢܕܝ ܠܐ ܠܗ ܘܟܢܪ technology ܕܘܬ ܝܠܦܐ ܗܘܐ ܠܗ، چونکە ܚܢܡܝܪܐ ܡܢܕܝ ܗܘܐ ܥܫܩܐ ܕܥܝܠ ܕܝܗ ܘܢܘܓܗ، ܟܐ ܡܠܦܘܚܐ ܠܗ مثلا ܡܦܠܘܚ WhatsApp، ܬܡܐ ܝܥܒܕܐ ܗܘܐ connect، ܝܥܒܕܝ ܡܚܕܕܐ. ܐܚܢܢ ܡܢ ܝܡܝ تقريبا ܟܠ ܝܘܡ، ܟܠ ܬܪܝ ܝܘܡ ܚܕ ܒܝܢܐ ܗܪ ܡܚܟܘܚܐ ܡܢ ܝܡܝ. ܟܠ ܡܢܕܝ ܝܡܐ ܗܘܐ ܠܗ، ܐܚܢܢ ܟܠ ܡܢܕܝ ܝܡܘܚܐ ܠܗ، ܡܢܕܝ ܗܘܐ ܠܒܐ ܦܬܝܚܐ ܚܕܕܐ. ܡܘܩܪܐ ܝܡܘܟ ܚܕܟܡܐ ܒܝܢܝ ܝܡܢ ܟܕ ܒܝܢ ܒܪܝܐ ܕܐܗܐ ܚܪܒܘܬܐ، normalement ܠܒܗ ܡܚܟܐ ܗܘܐ ܠܐ ܠܗ. ܒܣ ܐܬܐ ܠܗ ܕܐܗܐ ܚܪܒܘܬܐ ܕܚܕ ܢܝܟܐ، ܡܫܪܘܚ ܓܢܗ ܫܪܐ ܠܗ ܚܒܪܬܐ. ܗܕܟ ܚܕ ܡܢܕܝ ܝܩܘܪܐ ܝܠܗ ܐܢ ܚܕ ܡܢܕܝ organisé ܘܒplan ܠܐ ܐܬܝ. ܝܕܥܘܟ ܚܠܬܢ ܫܡܘܢܝ ܘܚܠܘ ܗܘܪܡܙ ܡܘܚܕܕܐ ܝܗܘܐ ܐܝܡܢ ܕܐܬܐ ܗܘܐ ܠܗ ܡܪܘܩܐ. ܐܝܬܠܟܝ ܬܚܡܢܬܐ، ܝܥܢܝ، ܝܕܥܬ ܡܢܝ ܒܥܒܕ ܠܗ ܗܘܐ ܡܢܕܝ، ܝܥܢܝ، ܠܐ ܡܢܝ ܒܣ ܐܠܡܗܝ ܒܥܒܕܝ ܠܗ ܗܘܐ ܡܢܕܝ ܪܫ ܐܢܐ ܐܢܫ̈ܐ. ܗܕܐ ܐܡܪܚ ܕܐܟܝ ܝܢܐ، ܝܥܢܝ، ܡܟ ܦܪܨܘܦܐ ܕܐܟܝ ܗܘܐ ܝܡܟܝ. ܐܝܬܠܟܝ ܬܚܡܢܬܐ، ܝܥܢܝ، ܐܠܡܗܝ؟ ܗܕܐ ܒܬܪ ܚܙܝܐ ܠܢ ܝܡܢ ܓܪܓ ܛܥܢܢ ܒܒܝ ܫܝ، ܫܚܝܪܝ ܡܕܐ ܦܝܠܦܬܘ ܟܡܐ ܚܙܝܐ ܠܢ. ܗܝܫ ܠܐ ܝܕܥܘܚ ܒܚܩܘܬܐ ܡܚܕܕ ܟܡܐ ܥܪܩܝ ܠܗ ܐܢ ܓܕܐ ܓܕܐ. ܐܘ ܡܢܕܝ ܟܠ ܡܢܕܝ ܚܝܪܐ ܠܚܙܝܬܐ ܕܒܒܢ ܐܝܟܐ ܒܚܙܘܚ ܠܗ. ܗܕܐ ܠܐ ܝܕܥܘܚ ܡܢܝ ܝܠܗ، ܟܢܬ ܦܚܐ ܠܐ ܒܢ ܛܥܢܘܚ. ܗܠ ܥܕܢܐ ܡܬܐ ܠܗ ܫܡ ܠܐ ܠܢ، ܝܡܝ فلان ܡܬܐ ܐܢܝ ܐܢܫ̈ܐ ܝܠܗ، ܡܚܟܝܬܐ ܕܐܢܫ̈ܐ ܦܚܐ ܠܐ ܒܢ ܙܢ ܒܬܪܝ. مجبور ܝܘܚ قانون ܙܢܝ. ܚܕ ܡܢܕܝ ܝܕܥܘܚ، ܐܘ ܚܕ ܡܢܕܝ ܥܣܝ ܝܠܗ، ܝܕܥܘܚ ܓܢܒ̈ܐ ܘܠܐ ܡܒܪܝܐ ܐܬܝ، ܒܣ ܬܪܥܐ ܘܡܓܘܐ ܦܬܝܚܐ. ܟܢܪ ܕܗܘ ܩܪܒܓܐ ܓܘ ܡܚܟܝܬܐ ܒܡܘܚ ܡܐ معنى ܟܒܢ ܐܡܢ. ܒܣ ܟܢܪ ܣܒܒ، ܐܢ ܡܚܟܘ ܟܢܪ ܣܒܒ، ܝܕܥܘܚ ܦܚܐ ܣܪܚܬܐ ܕܚܛܪ ܒܒܘ ܠܐ ܙܠ ܩܛܠ ܐܢܫ̈ܐ. ܐܢ ܐܢܫ̈ܐ ܕܝܠܗ ܐܬܝܐ، ܠܐ ܝܠܗ ܐܡܝܪܐ ܗܘ ܠܢ ܓܝܙܐ ܕܓܙܢ ܩܛܠܘ ܚܕܟܡܐ ܐܢܫ̈ܐ، ܡܙܢ ܠܐ ܡܬܐ ܩܛܠܘܚ ܠܗ ܗܘܪܡܙ ܒܒܘ. ܠܐ ܝܠܗ ܚܕ ܡܢܕܝ ܕܚܕ ܢܝܟܐ. ܒܬܪ ܟܡ ܚܙܘܚ ܦܓܪܐ ܕܝܡܢ، ܐܕܝܠܗ ܗܕܟ معجزة ܡܡܪܐ. ܐܝܡ ܬܚܡܢܘܟ ܐܢ ܚܪܬܘܬܐ ܘܠܐ ܒܝܬ ܘܠܐ ܛܠܝܒ ܚܕ ܡܢܕܝ، ܐܢ ܘܠܐ ܒܕܐܗܐ ܒܟܬܘܬܐ، ܐܢ ܟܘ ܡܢܕܝ ܠܝܬ ܗܘܐ، ܨܕ ܠܗ ܕܐܗܐ ܚܘܫܬܐ، ܗܡ ܒܟܐܢܘܬܐ ܟܐ ܡܦܠܛܝ ܡܢܝܗܝ. ܐܢ ܟܘ ܡܢܕܝ ܠܝܬ ܗܘܐ ܒܣ ܕܓܠܐ ܕܡܬܝܢ، ܣܡܘ ܪܒܐ، ܕܡܚܟܚ ܒܗܣ ܕܝܗ، ܫܡܗ، ܕܝܠܗ ܐܡܝܪܐ، ܕܝܠܗ ܥܒܝܕܐ ܒܒܟܬܘܬܐ، ܕܟܠ ܐܢܫܐ ܐܡܝܪܐ ܠܩܘܪܕܝܐ، ܩܘܪܕܝܐ ܐܢ ܡܬܘܬܐ، ܗܘܪܡܙ ܘܠܚܙܝܐ ܚܙܢܬܐ. ܐܝܕܐ ܚܕ ܡܢܕܝ ܐܡܘܬܢ ܗܕܟܐ ܢܝܟܐ، ܚܕ ܡܢܕܝ ܐܡܘܬܢ ܗܕܟܐ ܠܩܘܪܕܝܐ، ܠܐ ܛܪܐ ܠܗ ܨܝܚ. ܝܥܢܝ، ܗܘ ܡܢܕܝ ܒܪܝܬܐ ܝܠܗ. ܟܬܒܝ ܟܠ ܡܢܕܝ ܕܐ ܬܚܡܢܬܐ ܝܠܗ، ܟܠ ܡܢܕܝ، ܐܚܢܢ ܡܬܚ ܠܗ ܒܥܕܢܐ، ܒܒܟܬܘܬܐ ܟܐ ܡܡܛܝ ܠܗ ܗܠ ܐܒܘܢܐ، ܠܩܫܐ، ܠܐܚܘܢܐ ܐܢܫ̈ܐ. ܐܚܘܢܐ ܚܕ ܐܢܫܐ ܓܪܓ ܟܐ ܒܥܐ ܗܘܐ ܠܗ ܡܬܘ، ܓܪܓ ܟܐ ܒܥܐ ܗܘܐ ܠܗ ܝܡܘ ܒܒܘ. ܟܠ ܥܕܢܐ ܡܕ ܚܙܐ ܗܘܐ ܥܕܢܐ، ܝܙܠ ܗܘܐ ܡܨܚ ܡܝܡܢ ܒܒܢ. ܒܣ ܡܒܪܐ ܝܠܗ ܙܠܬܘ ܬܝܬܘ، ܥܒܝܕܐ ܠܗ ܝܡܝ ܩܫܐ ܬܘܪ ܚܨܘ ܒܛܥܢܐ ܟܝܣܐ ܕܕܗܒܐ. ܐܘ ܚܕ ܡܢܕܝ ܠܐ ܝܠܗ ܒܣ ܕܪܝܬܐ ܒܒܟܬܘܬܐ ܫܡܢ ܒܒܢ، ܒܥܝܢܐ ܥܕܢܐ ܕܪܝܐ ܒܒܟܬܘܬܐ ܥܕܬܐ ܘܫܝ، ܠܐ ܝܕܥܢ، ܟܐ ܒܥܝ ܚܕܟܡܐ ܒܩܪܝ ܠܗܝܡܢܘܬܐ ܒܫܪܢ. ܟܢܪܬ ܐܡܪܐ ܚܕ ܡܢܕܝ ܐܚܪܢܐ، ܚܠܬܐ ܓܘܠܓܢ، ܐܝܒܗ ܐܡܪܬ ܠܢ ܐܝܡܢ ܝܗܘܐ ܕܝܠܘܟܘܢ ܕܙܠ ܗܘܐ ܠܗ ܝܡܘܟܘܢ ܩܡ ܪܚܡܐ ܕܐܠܗܐ، ܘܬܡܐ ܗܘܝܬ ܗܘܐ ܐܝܡܢ ܕܝܗܘܐ ܒܪܝܐ ܗܘ ܡܢܕܝ؟ ܠܐ، ܠܐ ܝܘܢ ܗܘܐ ܬܡܐ، ܒܣ 20 ܒܝܪܚܐ 3، ܝܥܢܝ تقريباً 10 ܝܘܡ ܒܝܓܗ ܫܢܬܐ ܘܬܝܡܐ ܕܝܡܝ. ܠܐ ܝܘܚ ܗܘܐ ܬܡܐ، مع الأسف، ܐܚܘܢܢ، ܝܥܢܝ ܐܘ ܚܫܐ، ܐܘ ܐܝܐ tragedy، ܐܚܘܢܢ ܐܘ ܪܒܐ ܢܦܠ ܠܗ ܠܣܗܡܘ. ܠܐ ܝܕܥܢ ܐܠܗܐ ܕܐܟܝ ܗܘܠ ܕܐܗܐ ܗܝܡܢܘܬܐ ܕܗܠܝܒܐ ܟܠܐ ܠܗ. ܝܐ، ܘܒܬܪ ܕܐܝܕܥ ܠܘܟܘܢ ܗܘ ܡܢܕܝ ܒܪܐ ܠܗ، ܡܐ ܥܒܕ ܠܘܟܘܢ ܐܚܢܘܬܘܢ ܐܝܟ ܒܝܬܘܬܐ، ܗܘ ܡܢܕܝ ܕܐܟܝ ܙܠ ܠܗ؟ ܝܥܢܝ ܒܚܩܘܬܐ ܗܘ ܟܐ ܒܥܐ ܡܫ ܐܡܢܝ، ܐܝܓܗ ܕܡܚܝ ܗܘܐ ܠܗ ܒTurkish ܐܡܪ ܗܘܐ ܠܢ. ܙܐܬܐ 12 ܒܝܪܚܐ ܕ1، ܐܢ ܫܡܥ ܗܘܐ ܠܢ ܝܡܢ ܒܒܢ ܠܐ ܝܠܗ ܒܝܬܐ، ܡܕܚܐ ܒܢܝ ܐܡܪ ܗܘܐ، ܐܦܪܘ ܝܐܡܪ ܐܬ ܦܬܐ ܟܡ ܠܒܠܝ ܠܗ، ܠܐ ܥܒܕܘܬܘܢ ܡܪܩ، ܡܕܪܝ ܠܗ، ܐܬܐ ܐܝܓܗ ܙܠ العسكرية، ܒܐܡܪ ܗܘܐ، ܒܥܒܕ ܗܘܐ إفادة ܠܬܡܐ، ܝܐ ܐܚܘܢܝ ܝܐܡܪ ܦܠܛܢ ܬܡܐ، ܬܐ ܟܡ ܩܦܠ ܝܡܡܘ، ܝܡ ܐܝܓܪ ܠܐ ܦܐܫ ܠܒܘܟܝܐ ܡܘܠܐ ܓܘ ܝܠܕ̈ܐ ܕܐܢ ܐܚܪ̈ܢܐ ܝܡ ܒܛܪܝ ܠܗ. ܐܚܢܢ ܒܚܩܘܬܐ ܝܕܥܚ ܚܕ ܐܢܫܐ ܡܩܪܐ ܕܓܠܢܐ، normalement ܝܕܥܚ ܠܗ caractère ܕܝܗ، ܒܣ ܬܘܚܡܢܢ ܝܡ ܗܘ ܩܪܫܝ ܠܐ ܡܕܓܠ. ܝܥܢܝ ܚܕ ܡܢܕܝ ܗܕܟܐ ܢܝܟܐ، ܘܠܐ حياة ܕܐܢܫܐ ܓܘ ܒܝܠ ܟܡܬ، ܘܠܐ ܒܝܠ ܬܪܘܝ ܣܦܘܬܗ. ܬܒܝ ܐܚܢܢ ܟܐ ܒܥܚ ܡܫܪܚ ܕܝܠܗ ܨܝܚ. ܗܠ ܟܡ ܚܙܚ ܠܗ ܝܡܢ. ܗܬܐ ܒܓܢܝ ܫܡܪ ܗܘܐ ܠܐܚܘܬܝ ܝܡܢ ܟܣܝ ܫܟܘܬܢ ܐܘ ܐܢܫܐ، ܐܘ ܐܢܫܐ ܠܐ ܒܐܡܪܐ ܥܕܘܠܐ. ܝܥܢܝ ܐܝ ܡܕܓܠܐ ܘܬ ܠܗ ܚܕ ܕܐ potentiel ܗܕܟܐ ܢܝܟܐ. ܐܚܘܬܝ ܝܡܝ ܕܐܝܓܗ ܟܠܝ، ܗܝܟ ܠܐ ܝܕܥܚ ܡܐ ܝܠܗ ܒܪܝܐ، ܚܕ ܡܢܕܝ ܠܐ ܝܕܥܝܐ ܕܐܟܝ ܒܙܡ ܫܟܚ ܠܐܢܫ̈ܐ. ܗܠ ܚܙܝܐ ܠܢ ܝܡܝ، ܚܕ ܚܒܪܐ ܬܒܝܪܐ، ܠܐ ܠܓܢܗ، ܠܐ ܠܥܐܝܠܐ ܕܝܗ، ܠܐ ܠܥܝܕܐ ܕܝܗ، ܠܦܚܐ ܡܢܗ ܟܬܐ ܠܐ ܝܘܚ ܐܡܝܪܐ. ܗܠ ܚܙܝܐ ܠܢ ܝܡܝ ܬܡܐ. ܝܥܢܝ ܐܡܝܪܗ ܝܐ ܡܘܪܐ ܠܒܠܗ، ܡܕܡ ܕܝܠܗ ܗܘܐ ܠܒܠܗ، ܦܓܪܐ ܕܗܝ ܒܟܬܐ ܕܐܟܝ ܦܠܛ ܠܗ ܓܘ ܡܬܐ؟ ܟܡܐ ܐܢܫ̈ܐ ܒܩܝܪܐ ܝܠܗ ܗܘ ܡܢܕܝ ܓܒܠܠܗ. ܗܝܕܐ ܐܝܒܢ ܦܪܓܘܟ ܠܐܘ video، ܐܘ ܦܝܠܡܐ ܕܐܚܘܢܟܝ ܐܝܟܐ ܕܡܚܟܐ ܒܚܣ ܗܘ ܡܢܕܝ، ܐܢ control room ܐܝܒܢ ܡܬܐ ܠܗ ܐܘ ܦܝܠܡܐ. ܝܥܢܝ تصادفاً ܚܙܝܐ ܠܝ ܝܡܝ جنازة ܕܝܗ ܡܚܝܬܐ ܠܚܕ ܒܥܠ ܕܡܝܐ. ܐܝܓܗ ܚܙܝܐ ܠܢ ܕܝܠܢ، ܝܥܢܝ ܠܐ ܝܠܗ PKK، ܢܘ PKK ܘܬ ܚܕ ܡܢܕܝ ܗܕܟܐ، ܓܘ ܒܝܬܐ ܒܩܛܠܝ ܗܘܐ ܠܗ، ܟܬܒܝ ܚܕ مناسبة ܕܗܘ ܡܢܕܝ. ܘܐܚܢܢ ܐܝܓܗ ܕܐܬܐ ܠܗ ܝܐ ܒܠܐ ܒܪܝܫܢ، ܐܚܢܢ ܕܐܝܓܗ ܟܠ ܐܢܫ̈ܐ ܘܐܬܪܐ ܘܡܠܬ ܘحكومة، ܐܚܢܢ ܕܐܝܓܗ ܟܠ ܠܐ ܚܝܪܐ ܒܥܝܢܐ ܛܒܬܐ. ܒܥܝܢܐ ܛܒܬܐ، ܠܐ ܡܢ جماعة ܕܝܢ، ܠܐ ܡܢ جيران، ܠܐ ܟܘ ܡܢܕܝ. ܝܥܢܝ ܠܐ ܐܬܐ ܠܗ ܟܡ ܥܝܢܝ ܠܗ. ܚܙܝܐ ܠܢ ܓܢܢ ܚܕ ܓܗܐ ܚܕܟܡܐ ܐܢܫ̈ܐ ܝܬܘܡ̈ܐ، ܓܠܩܐ ܝܬܘܡ̈ܐ. ܠܐ ܟܘ ܡܢܕܝ، ܚܕ ܝܬܘܡܐ ܫܝܗܒܐ ܒܚܕ ܒܠܪܝ ܒܩܪܝ ܠܗ. ܘܡܢ ܗܝ ܕܐܚܢܢ ܠܐ ܝܕܥܚ ܐܘܡܘܕ ܕܝܢ، مقصد ܒܒܝ ܘܝܡܝ ܐܚܢܝ ܟܠܐ ܐܚܢܝ ܚܝܘܬܐ ܓܘ ܐܬܪܝܗܝ. ܘܐܘ video ܕܒܥܝܬ ܡܚܙܬ ܗܘܐ ܠܢ. ܓܘܠܓܢ، ܐܝܬܠܟܝ ܚܕ ܡܢܕܝ ܠܡܪܐ ܒܚܣ ܗܘ video؟ ܝܥܢܝ، ܬܡܢܝ ܟܐ ܐܚܘܢܝ ܓܠܩܐ ܚܩܢܐ ܗܘܐ. ܗܪ ܐܝܟ ܕܐܬܐ ܠܗ ܕܐ ܚܢ ܡܪܬܐ ܕܡܡܝ. ܝܐܡܪ ܐܝܢܝ ܟܐ ܠܐ ܝܗܘܐ ܕܐܗܐ ܗܘܪ، ܐܝܢܝ ܟܐ ܕܐܗܐ ܦܪܡܢ ܝܗܘܐ. ܐܢܝ ܟܡܐ ܫܢ̈ܐ ܠܐ ܝܗܘܐ ܒܪܝܐ ܚܕ ܡܢܕܝ ܕܟܐ، ܠܐ ܝܗܘܐ ܚܕ ܡܢܕܝ ܒܪܝܬܐ، ܐܕܝܠ ܐܬܝܐ ܒܪܝܫܢ، ܐܕܝܠ ܒܪܝܐ ܓܘ ܡܬܢ. ܒܣ ܐܝ ܥܕܢܐ ܕܐܓܪ ܒܝܠܐ ܕܚܢܝ ܟܐ، ܒܝܓܐ ܚܙܐ ܠܢ ܡܩܪܐ ܚܘܠܚܘܕܢ، ܡܩܪܐ ܚܙܐ ܠܢ ܐܢܫܘܬܐ ܐܝܓܪ ܡܬܐ ܗܘܐ. ܚܩܘܬܐ ܟܒܝ، ܝܥܢܝ، ܒܝܒ ܓܢܙܐ ܕܝܡܢ ܘܥܕܢ ܓܢܙܐ ܕܐܢܫܘܬܐ ܫܝ. ܚܕ ܡܢ ܐܚܪܢܐ ܐܝܡܢ ܕܚܘܪܘܟ ܠܗܝ ܟܘܢ ܦܪܓܢܐ ܡܝܩܪܐ ܕܗܝܕܐ ܐܬܐ ܠܗܝ، ܕܐܝܬܠܢ ܬܪܝ ܐܪ̈ܚܐ ܐܢܢܩܝ̈ܐ، ܓܘܠܓܢ ܘܓܡܝܠܐ ܕܝܪܝܠ، ܐܢܐ ܝܠܗܝ ܒܢܬ̈ܐ ܕܗܘܪܡܙ ܘܫܡܥܘܢܝ ܕܝܪܝܠ، ܕܐܬܐ ܗܘܐ ܠܗ ܠܩܛܠܐ ܘܡܪܘܩܐ ܩܡ ܕܐܗܐ ܫܢܬܐ ܡܢ ܡܬܐ ܕܡܝܪ. ܟܐ ܒܩܪܚ ܡܢܘܟܘܢ ܕܒܪܒܙܘܬܘܢ ܝܠܗ ܗܘܐ ܚܘܪܙܐ ܕܡܛܐ ܗܘܐ ܩܠܐ ܩܐ ܟܠ ܐܢܫ̈ܐ. ܗܝܕܐ ܚܫܩܘܬܐ ܡܚܟܐ ܠܢ ܒܚܣ ܚܠܬܢ ܫܡܥܘܢܝ ܗܘܝܐ ܢܝܚܬܐ، ܒܣ ܐܝܒܢ ܫܝ ܡܩܠܒܘܟ ܠܗ ܡܚܟܝܬܐ ܚܫܩܘܬܐ ܥܠ ܒܒܘܟܘܢ ܚܠܢ ܗܘܪܡܙ. ܗܝܕܐ ܒܩܪܚ ܗܘܐ ܡܢܕܝ ܚܫܩܘܬܐ ܐܢ ܐܝܒܗ ܒܫܩܠܐ، ܓܡܝܠܐ ܐܝܒܗ ܒܫܩܠܐ ܡܐ ܐܢܫܐ ܗܘܐ ܦܪܨܘܦܐܝܬ ܒܒܘܟܘܢ. ܚܬܝ ܓܡܝܠܐ. ܫܝܢܐ، ܒܒܢ ܥܕܘܠܘܬܐ ܚܕ ܐܢܫܐ، ܓܠܩܐ، ܠܐ ܝܗܘܐ ܓܠܩܐ ܚܕ ܐܢܫܐ ܡܚܟܢܐ، ܚܕ ܐܢܫܐ ܪܚܬܐ ܝܗܘܐ. ܟܐ ܒܥܐ ܗܘܐ ܠܗܝ ܝܪܩܘܢ، ܓܠܩܐ ܟܐ ܒܥܐ ܗܘܐ ܠܗܝ ܢܘܓܘ، ܡܠܬ ܕܝܗ، ܡܬܝܗ، ܟܠ ܩܡ service ܕܝܗܝ ܝܗܘܐ، ܡܢܕܝ ܕܐܬܝܐ ܗܘܐ ܡܢܕܝ ܒܝܕܥܐ ܗܘܐ ܠܟܠ ܥܠܝܗܝ. ܡܢ ܩܒܠ ܬܪܝ ܚܦܝܬ̈ܐ ܫܝ ܬܡܐ ܝܘܢ ܗܘܐ، ܝܥܢܝ ܚܙܝܢ ܗܘܐ ܠܒܒܝ ܚܕ ܐܢܫܐ ܕܐܟܝ ܝܗܘܐ، ܐܝܬ ܗܘܐ ܠܗ 71 ܫܢܬܐ، ܗܫ ܒܓܢܗ ܒܐܝܕܬܗ ܒܦܠܚܐ ܝܗܘܐ ܠܟܠ ܥܠܢ. ܝܡܢ ܗܘܐ ܠܒܒܘ ܒܣ ܦܠܘܚܐ ܕܚܢܝ، ܒܣ ܡܓܗܠܐ ܓܢܘܟ، ܝܢ ܒܠܝ ܙܒܪܢ ܒܒܘ. ܝܥܢܝ ܐܚܢܢ ܐܝܬ ܠܗ ܫܢܬܐ ܠܐܢܫ ܗܕܟܐ ܓܘܢܩ̈ܐ، ܐܚܢܢ ܚܘܬܘ ܠܐ ܒܢ ܦܠܚܘܚ ܗܘܐ. ܚܕ ܐܢܫܐ ܗܕܟ ܦܠܘܚܝܐ ܝܗܘܐ، ܟܦܫܢܐ ܝܗܘܐ، ܘܒܝܬܗ ܥܒܕ ܠܗ ܟܠ ܡܢܕܝ ܕܝܗ ܒܓܢܗ ܒܬܟܝܬܗ، ܒéconomie ܕܝܗ ܡܛܘܪܣ ܟܠ ܡܢܕܝ ܕܝܗ ܥܒܕ ܠܗ. ܐܝ ܚܣܘܕܘܬܐ ܥܒܝܪܐ ܓܘ ܕܗܘ ܒܝܬܐ ܐܠܗ ܟܡܐ ܩܕܠ ܒܝܬܗ ܒܕܗܘ ܩܕܐ. ܝܥܢܝ ܒܒܝ ܚܕ ܐܢܫܐ ܐܢܐ ܒܙܥܘܪܘܬܝ ܬܚܪܢ ܒܒܝ، ܐܢܫ̈ܐ ܓܘ ܕܡܬܐ، ܫܝܫܝ ܗܘܐ ܠܗ ܓܘ ܡܬܐ ܝܢ ܒܪܝܐ ܝܠܗ ܘܕܝ ܗܘܐ ܠܗ. ܒܒܝ ܫܩܠ ܗܘܐ ܠܗ ܐܢ ܐܢܫ̈ܐ ܣܒ̈ܐ ܡܝܬܝ ܗܘܐ ܠܗ ܓܘ ܒܝܬܗ ܚܪ ܗܘܐ ܒܝܗ، ܗܠ ܡܫܬܐ ܫܩܠܝ ܗܘܐ ܠܗ ܝܠܝܗܝ. ܚܪܘ ܠܗ ܐܢܫ̈ܐ ܟܠ ܐܬܐ ܠܗ ܠܐܘܪܘܦܐ، ܛܪܐ ܠܗ ܚܕܟܡܐ ܐܢܫ̈ܐ ܕܝܘܢ̈ܐ ܓܘ ܕܡܬܐ، ܛܪܐ ܠܗ ܬܡܐ، ܒܒܝ ܩܬ ܠܗ ܒܝܗ، ܚܝܪܗ ܒܝܗ، ܗܠ ܚܪܘ ܠܗ ܡܬܐ. ܐܝܓܗ ܚܪܘ ܠܗ ܡܬܐ 90، ܐܢ ܬܪܝ ܐܢܫ̈ܐ ܕܝܘܢ̈ܐ ܠܐ ܛܪܐ ܠܒܒܝ ܒܢܕܘܟܢ̈ܐ، ܐܣܝܪܝ ܠܗ ܠܕܘܪ̈ܐ، ܐܣܝܪ ܩܝܣܟܐ، ܐܣܝܪܝ ܠܗ ܕܠܐ ܦܠܛܝ ܗܘܐ، ܗܝ ܕܝܗ ܠܐ ܦܠܝܛ ܠܒܪܝܐ ܘܡܢܕܝ ܚܙܝܐ، ܡܝܬܐ ܠܗ ܗܠ ܐܣܛܢܒܘܠ. ܕܐ ܡܢ ܙܠܗ ܪܩܡ ܪܚܡܐ ܕܐܠܗܐ، ܕܐ ܗܫ ܗܘܐ ܠܗ ܦܝܫܬܐ، ܐܢܐ 30 ܫܢ̈ܐ ܗܫ ܗܘܐ ܠܗ ܦܝܫܬܐ ܓܘ ܕܐܣܛܢܒܘܠ، ܐܪܘܢܐ ܕܒܒܝ ܘܝܡܝ، ܕܚܝܦܝ ܠܗ، ܕܡܣܐ ܠܗ ܘܕܚܝܪܗ ܒܝܗܝ. ܝܡܝ ܘܒܒܝ ܟܒܢ ܐܡܪܢ ܠܘܟ ܚܕܟܡܐ ܐܢܫ̈ܐ ܡܪܚܡܢ̈ܐ ܝܗܘܘ، ܠܐ ܝܗܘܐ ܚܕܟܡܐ ܐܢܫ̈ܐ ܓܪܓ ܙܥܘܪ. ܝܡܝ ܚܢ ܐܡܝܪܐ ܚܬܝ ܓܘܠܝܓܢ، ܐܢ ܚܩܘܬܐ ܠܐ ܩܒܠܐ ܗܘܐ ܠܗ ܝܡܝ، ܡܝ ܒܒܝ ܒܘܫ ܪܗܬ ܝܗܘܐ ܠܗ ܩܕܐ. ܒܒܝ ܚܕ ܐܢܫܐ ܒܝܢ ܪܘܝܚܐ ܝܗܘܐ، ܚܕ ܐܢܫܐ ܡܚܟܐ ܗܘܐ ܚܕ ܡܢܕܝ ܫܝ، ܠܐ ܫܩܠ ܗܘܐ ܠܗ ܠܓܒܗ ܐܢ ܒܬܪ ܚܕ ܡܢܕܝ ܝܠܗ ܗܘ ܡܢܕܝ ܝܢ ܠܐ. ܗܕܟܐ ܛܪܐ ܗܘܐ ܠܡܢܕܝ، ܡܢܕܝ ܠܐ ܝܠܗ ܗܡ ܠܐ ܡܚܟܐ، ܗܪ ܒܪܐ. ܚܕ ܐܢܫܐ ܗܕܟ ܝܗܘܐ ܒܒܝ. ܘܡܝܪ، ܦܚܠܬܐ، ܡܝܪ ܠܠܘ ܡܗܝ ܗܘܐ، ܝܥܢܝ ܡܬܐ ܕܡܝܪ. ܫܘ ܡܢ ܡܚܟܝܬܟ ܐܝܒܢܐ ܝܗܘܐ ܚܕ ܐܢܫܐ، ܝܥܢܝ ܡܚܒܢܐ ܕܡܪܕܘܬܗ، ܕܓܢܐ ܘܕܡܬܐ ܕܡܝܪ. ܥܕܘܠܘܬܐ ܗܕܟ ܝܗܘܐ. ܒܒܝ ܐܢܐ ܒܙܥܘܪܘܬܝ ܠܐ ܒܬܚܪܘܢܝ، ܕܪܝ ܠܝ ܕܥܒܕܐ service ܩܐ ܡܬܝܗ ܘܥܒܕܐ ܥܙܝܘܬܐ. ܡܓܕ ܐܬܐ ܠܗ ܡܢ ܩܒܠ 35 ܫܢ̈ܐ، ܒܒܝ ܦܝܫܠܗ ܥܙܠ مختار ܕܡܬܐ ܕܡܥܪ. ܟܠ ܛܪܝܐ ܠܗ، ܬܣܠܡܐ ܠܗ ܠܒܒܝ. ܝܡܝ ܐܡܝܪܗ ܠܒܒܝ، ܐܚܢܢ ܠܐ ܝܘܚ ܚܕܟܡܐ ܐܢܫ̈ܐ ܕܐܟܝ ܩܘܝܐ، قوات ܠܝ ܥܒܕܚ ܠܗ ܡܘܚܬܪܘܬܐ، ܚܫܒܝ ܠܗ ܚܕܟܡܐ ܐܢܫ̈ܐ ܐܚܪ̈ܢܐ. ܐܡܝܪܗ ܠܐ، ܐܘܐ ܒܘܫ ܐܝܒܗ ܨܝܕ ܠܗ، ܠܠܘ ܒܐܟܠܐ. ܬܣܠܡܐ ܠܗ ܠܠܘ. ܚܕ ܐܢܫܐ ܘܩܕ ܫܢ̈ܐ ܦܝܫܐ ܕܐܗܐ ܡܬܐ ܓܘ ܐܝܕܗ ܡܪܚܫܐ ܠܗ ܥܒܕ ܠܗ، ܠܝܬ ܠܗ ܐܘ ܗܢܕ ܛܪܐ ܗܘܐ ܠܗ. ܐܝ، ܕܐܟܝ ܐܡܪܢ حب، ܐܝܬ حب ܕܐܗܐ ܡܬܐ ܗܪ ܒܘ ܛܪܐ ܗܘܐ ܠܗ. ܝܥܢܝ ܟܡܐ ܒܝܢ ܐܬܐ ܠܢ ܐܣܛܢܒܘܠ ܫܝ ܡܘܚܠܐ ܠܗ ܗܝ ܗܘܐ ܠܗ ܚܕ ܦܪܢܣܐ. ܐܚܢܢ ܐܪܒܥܐ ܐܚܘ̈ܬܐ ܦܝܫܠܢ مجبور ܓܒܝܪ̈ܐ ܘܐܬܐ ܠܢ ܠܐܟܐ ܐܚܢܢ ܦܝܫܠܗ ܬܡܐ. ܕܐܝܡܐ ܙܢܝ ܗܘܐ ܚܙܚ ܗܘܐ ܠܗ ܝܡܢ ܘܒܒܢ. ܘܗܠ ܐܢܐ ܫܢ̈ܐ ܐܚܪ̈ܝܐ ܗܝܟ ܒܘܫ ܟܒܝܪܐ ܙܢܝ ܗܘܐ. ܐܢܐ ܒܓܢܝ ܙܐ ܗܘܐ ܠܝ ܠܡܬܐ ܚܙܝܢ ܗܘܐ ܠܗܝ، ܝܠܝ ܠܒܠܢ ܗܘܐ ܠܗܝ، ܝܥܢܝ ܝܥܒܕ ܗܘܐ ܦܘܠܚܢ̈ܐ ܦܪ̈ܝܫܐ ܓܘ ܡܥܪ، ܡܐܟܘܠ ܒܢܝܐ ܚܕ ܒܝܬܐ ܬܡܐ، ܘܡܬܚ ܡܢ ܦܘܠܚܢ̈ܐ ܐܚܪ̈ܢܐ ܒܥܐ ܥܒܕ ܗܘܐ ܬܡܐ؟ ܒܒܝ ܦܘܠܚܢ̈ܐ ܦܪ̈ܝܫܐ ܝܗܘܐ، ܥܕܘܠܘܬܐ ܓܪܓ ܡܢܕܝܢ̈ܐ ܒܥܐ ܗܘܐ ܠܗ، ܥܒܕ ܗܘܐ ܠܗ، ܟܐ ܒܥܐ ܓܪܓ ܡܥܕܠ ܗܘܐ ܠܗ ܐܢ ܕܘܟܢ̈ܐ ܣܩܝܠܐ. ܒܝܬܗ ܡܘܡܝܪܐ ܐܚܢܢ ܟܐ ܒܥܐ ܗܘܐ ܡܪܒܬܐ ܝܠܝ ܢܘܓܝ ܦܪܢܣܐ، ܡܣܛܢܒܘܠ، ܒܬܝ ܪܚܬܐ، ܩܝܡܝ ܒܬܝ ܓܘܗ، ܡܣܦܪ̈ܐ، ܢܫܘܬܢ، ܟܘܢܝ ܪܚܬܐ ܐܘܐ ܒܝܬܐ ܩܒܠܐ ܠܗ، ܡܕܡ ܙܠܗ ܕܐ ܕܟܘܚܫ ܐܘܐ ܒܝܬܐ ܠܟܠܗ ܠܐ ܗܢܝ ܠܗ. ܒܘܩܫ ܥܒܕ ܠܗ، تقريبا 40 ܩܝܣܐ ܕܦܝܟܐ ܙܪܥ ܩܡ ܕܒܝܬܗ. ܐܡܝܪܗ ܟܠ ܣܝܙܘܢܐ ܐܟܠܝ ܝܠܟܘܢܝ، ܐܟܠܝ ܡܣܦܪܝ، ܐܟܠܝ ܢܫܘܬܝ ܐܕܬܐ ܙܪܥܬܐ. ܒܢܐ ܠܗ ܓܘܕܐ ܩܡ ܒܝܬܗ ܠܐ ܐܬܐ ܗܘܐ ܛܝܢܐ ܩܡ ܐܩܠܗ. ܡܬܒ ܠܗ ܦܪܢܐ ܕܥܒܕܐ ܠܘܚܡܐ ܓܘ ܕܓܘܕܗ. ܐܡܝܪܗ ܙܢܝ ܘܐܬܘܚ ܦܝܫܝ ܦܨܝܚܐ ܝܠܝ ܒܕܐܘܐ ܡܢܕܝܢܐ. ܫܢܬܐ 2019 ܝܪܚܐ ܕ10 ܓܒܘ ܘܢܘܐ، ܐܡܝܪܗ ܒܒܘ ܕܐ ܥܒܕܐ ܚܪܬܐ ܒܥܒܕܢܘܟܘܢ، ܐܕܗܘܬܢ ܪܚܬܐ ܕܡܚܘܬܢ ܓܘܗ. ܐܡܝܪܝ ܒܒܘ ܐܢܐ ܒܩܝܬܢ ܒܕܗܘ ܡܢܕܝܢܐ ܡܬܝܢܐ ܝܠܝ ܘܒܬܝܢ ܝܪܚ 7. ܗܕܟ ܦܨܝܚܐ ܝܘܚ ܗܘܐ، ܚܕܝܐ ܝܘܚ ܗܘܐ ܒܕܐܘܐ ܡܢܕܝܢܐ. ܒܠ ܗܝ ܒܕܐܘܐ ܡܢܕܝ ܕܐܕܬܐ ܗܘܐ ܒܪܝܫܢ، ܝܥܢܝ ܡܘܬܢ ܠܒܠܢ ܝܗܘܐ ܐܘܐ ܡܢܕܝܢܐ ܠܐ ܝܗܘܐ ܠܒܠܢ ܐܕܬܐ ܗܘܐ ܩܡܬܐ ܕܝܡܢ ܘܒܒܢ. ܝܥܢܝ ܟܒܝܪܐ ܟܒܝܪܐ ܠܒܢ ܬܒܝܪܐ ܐܚܢܢ ܐܚܘ̈ܬܐ ܙܘܕܢܐ ܘܒܓܝ ܐܚܘ̈ܬܐ ܕܝܡܢ ܘܒܒܢ. ܝܥܢܝ ܐܘܐ ܡܢܕܝܢܐ ܕܫܡܥ ܠܗ ܩܠܢ، ܝܥܒܕ ܚܝܒܝ ܡܢܗ، ܕܝܕܥܝ ܚܕ ܡܢܕܝ، ܕܝܕܥܝ ܡܗܝ ܠܒܪܝܐ، ܓܘ ܕܗܘ ܡܢܕܝܢܐ، ܝܥܢܝ ܒܣ ܡܛܫܐ ܠܡܢܢ، ܐܡܝܠܢ ܟܐ ܦܝܫܝ ܫܪܟܝ ܕܐܘܐ ܩܛܠܐ. ܟܐ ܕܝܠܗ ܩܡ ܩܛܠܝ، ܐܕܝܠܗ ܡܘܬ ܒܕܐܘܐ ܫܘܠܐ. ܘܐܕܝܠܗ ܦܬܝܚ ܬܪܥܢܐ ܕܙܠܬܐ ܕܩܛܠܬܐ ܕܝܡܢ ܘܒܒܢ ܗܕܟܢܝ. ܘܐܕܝܠܗ ܫܡܝܥܐ، ܘܐܕܠܐ ܟܐ ܒܥܝ ܐܡܪܝ، ܐܕܠܐ ܫܡܝܥܐ، ܘܐܕܝܠܗ ܕܡܬܦܝ ܠܗ ܐܢ ܡܛܫܐ ܠܗ، ܒܥܕܘܠܘܬܐ ܟܠ ܦܝܫܝ ܫܪܟܝ ܕܐܘܐ ܡܢܕܝܢܐ. ܥܒܕܘܠܗ ܩܨܘܪ ܥܦܘ ܛܢܘܚ ܠܗ ܓܢܗ̈ܐ ܫܝ ܗܕܟܢܝ. ܓܢܗ̈ܐ ܛܢܘܚ ܫܝ ܘܚܕ ܐܢܫܐ ܗܘܐ ܒܣܘܫ ܣܒܒ، ܐܘ ܓܢܗ̈ܐ ܫܝ ܠܐ ܐܬܠܩ ܕܠܢ، ܙܠܩ ܕܠ ܕܘܕ ܦܝܫ ܣܒܒ ܕܐܘܐ ܡܢܕܝܢܐ. ܚܕ ܒܩܪܘܢܐ ܐܚܪܢܐ، ܚܬܝ ܓܡܝܠܐ ܝܗܘܐ. ܡܢܝ ܐܚܪܢܐ ܐܝܬ ܗܘܐ ܚܝܐ ܗܘܐ ܓܘ ܡܝܪ؟ ܝܥܢܝ ܓܘ ܕܡܝܪ ܒܕܗܘ ܙܡܢ ܐܚܪܝܐ، ܐܢܫ̈ܐ ܐܚܪ̈ܝܐ ܕܝܗܘܐ ܬܡܐ، ܓܘ ܕܩܝ ܦܫܘ ܒܗܪ ܘܗܠ ܟܪܝ، تقريبا 10، 15 ܗܠ 30 ܕܚܙܪܐ ܝܗܘܐ، ܚܝܐ ܗܘܐ ܬܡܐ ܐܫܬܐ ܫܒܥܐ ܝܪ̈ܚܐ. ܝܡܝ ܘܒܒܝ ܦܝܫܝ ܗܘܘ ܬܠܬܐ ܝܪ̈ܚܐ ܗܠ ܐܪܒܥܐ ܒܚܘܕܝܗܝ. ܬܡܐ ܗܕܟ ܟܠܢ ܒܙܪܐ ܘܒܐܬܝܐ ܝܘܚ ܗܘܐ، ܐܝܬ ܗܘܐ ܬܪܝ ܬܠܬܐ ܥܐܠܬ̈ܐ ܐܚܪ̈ܢܐ ܬܡܐ. ܐܪܒܥܐ ܚܡܫܐ ܒܬ̈ܐ ܐܝܬ ܗܘܐ ܬܡܐ، ܟܠ ܡܚܕܕܐ ܝܗܘܐ. ܒܠ ܒܕܐܢܐ ܝܘܡܢ̈ܐ ܕܣܬܘܐ ܦܝܫܝ ܗܘܘ ܬܠܬܐ ܐܢܫ̈ܐ ܠܚܘܕܐ ܬܡܐ. ܝܡܝ ܘܒܒܝ ܓܝܪ̈ܢܝܢ ܐܘ ܫܕܕ ܐܡܘܚܠܝ. ܐܢܝ ܗܘܘ ܬܡܐ. ܟܠ ܡܢܕܝ ܢܦܠܐ ܪܫܗ ܥܒܕܠܗ، ܝܥܢܝ ܥܒܕܠܗ ܩܨܘܪ ܕܥܦܘ ܠܐ ܡܝ ܦܠܢ ܒܝܒܢ، ܐܘܐ ܝܠܗ. ܐܚܢܢ ܠܐ ܠܢ ܐܘܐ ܝܠܗ. ܩܕܝܠ ܕܒܘܩܫܐ ܓܘ ܐܝܕܗ، ܒܒܢ، ܐܚܢܢ ܒܒܢ ܟܐ ܒܘܚ ܠܗ ܝܡܢ ܚܙܝܐ ܠܢ ܒܕ ܡܘܓܒ ܚܕ ܡܘܓܒ، ܝܥܢܝ ܠܐ ܒܪܝܐ ܚܙܝܐ ܠܢ، ܚܕ ܡܪܥܬܐ ܓܠܐ ܩܪܒܐ ܚܙܝܐ ܠܢ ܝܡܢ. ܘܓܘ ܕܗܘ ܡܢܕܝܢܐ ܫܝ، ܐܘܠܡܚܟܘܝ ܒܬܪܘ، ܠܐ ܟܐ ܒܢ ܚܙܝܐ ܗܘܐ ܠܗ ܝܡܝ، ܐܕܟܝܢ ܫܩܕܝ ܗܘܐ ܟܠܝܬܝ. ܐܢܐ ܚܒܪܐ ܠܐ ܠܢ ܓܠܐ ܩܡܪܝ ܠܗ. ܘܒܒܢ ܠܐ ܝܘܚ ܒܚܙܝܐ ܒܝܗ، ܐܘܐ ܝܕܥ ܐܝܟܐ ܝܠܗ. ܐܘܐ ܟܐ ܒܥܝ ܐܡܪ، ܐܘܐ ܕܘܟܐ ܕܐܘܐ ܐܢܫܐ ܐܝܟܐ ܝܠܗ، ܐܚܢܢ ܒܒܢ ܟܐ ܒܘܚ ܠܗ ܡܚܙܐ ܠܗ. ܘܠܐ ܐܢܫ̈ܐ، ܚܕ ܐܢܫ̈ܐ ܐܡܝ، ܐܢܐ ܐܢܫ̈ܐ ܒܛܪܐ ܠܗ ܐܘܐ ܡܢܕܝܢܐ. ܟܣܢ ܠܟܠܗ 11 ܥܝܠ ܕܪܡܙܐ، ܩܪܡܙ ܒܝܒܘ، ܐܘܐ ܡܢܕܝ ܠܐ ܛܪܐ ܠܗ، ܗܠ ܡܚܙܐ ܠܒܒܢ ܠܐ ܠܢ. ܚܕ ܐܡܝܪ ܠܐܚܘܢܝ، ܩܬܝ 100 ܫܢ̈ܐ ܒܚܙܘܬܢ ܠܗ، ܐܚܢܢ ܫܝ 100 ܫܢ̈ܐ ܐܘܪܚ ܫܝ، ܝܠܕܝ ܝܠܕܝ ܢܘܓܝ ܢܘܓܝ ܗܢ ܫܝ ܠܐ ܛܪܚ ܠܗ. ܐܢ ܟܐ ܒܥܐ ܗܕܐ ܐܡܪ، ܐܢ ܟܐ ܒܥܐ ܠܐ. ܬܚܡܢܬܗ ܡܗܝ ܝܠܗ، ܡܢܝ ܝܠܗ ܡܚܡܘܝܐ، ܓܢܗ ܝܠܗ ܡܚܡܘܝܐ، ܝܠܘ ܝܠܗ ܡܚܡܘܝܐ، ܡܢܝ ܝܠܗ ܒܬܪܗ، ܠܡܢܝ ܦܠܚ، ܣܒܒ، ܡܢܝ ܡܦܠܘܚ ܒܝܗ. ܦܚܠܬܐ. ܐܚܘܢܝ. Pardon. ܡܣܒܒ ܐܝܬ ܗܘܐ ܩܙܬ̈ܐ ܦܪ̈ܝܫܐ، ܝܡܪܝ ܗܘܘ ܐܝܬ ܗܘܐ ܩܛܪ̈ܐ ܒܝܢ ܗܘܪܡܙ، ܚܠܘ ܗܘܪܡܙ ܕܝܪܝܠ ܘܒܝܢ ܢܫܘܬܘܟܘܢ ܕܟܠܝ ܗܘܘ ܬܡܐ ܫܝ ܓܘ ܡܝܪ. ܗܘ ܡܢܕܝ ܒܩܪܢ ܡܢܟܝ ܬܪܘܨܐ ܝܠܗ، ܘܡܐ ܬܚܡܢܬ ܩܛܪܐ ܐܝܬ ܗܘܐ؟ ܐܝܒܗ ܐܡܪܬ ܠܢ ܚܕܟܡܐ ܒܘܫ ܓܠܟ ܡܢ ܗܘ ܡܢܕܝ. ܐܘܐ ܩܛܪܐ ܕܪܐ ܠܗ ܒܐܝܕܐ ܬܡܐ ܐܚܢܢ ܐܡܝܪܝ ܠܗ ܠܘܟ ܡܬܒܬܐ ܕܒܝܬܗ، ܡܬܒ ܠܗ ܒܝܬܗ ܬܡܐ، ܐܘܐ ܡܬܒ ܠܗ ܓܘ ܕܥܦܪܗ، ܘܥܕܠ ܠܗ. ܒܒܝ ܐܝܓܗ ܕܥܒܝܕ ܠܗ ܗܘ ܒܝܬܐ ܚܕܟܡܐ ܛܒܐ، ܘܐܢܝ ܠܐ ܥܒܝܕ ܠܗ ܚܕ ܡܢܕܝ ܐܚܪܢܐ ܕܒܒܝ، ܐܚܢܢ ܝܡ ܕܚܣܘܕܘܬܐ ܘܠܐ ܛܥܢܐ ܒܥܝܢ̈ܐ ܒܒܟܬܘܬܐ، ܡܝܬܐ ܠܗ ܐܢܐ ܡܢܕܝܢ̈ܐ ܩܡܬܐ ܕܒܒܢ. ܒܒܝ 2018، ܝܪܚܐ ܕ10، 18 ܒܝܘ ܙܠ ܠܝ ܠܡܬܐ ܕܡܝܪ. ܒܒܝ ܝܘܠ ܒܐܡܪܐ ܠܐ ܠܝ، ܐܢܐ ܒܒܘ، ܐܢܐ ܐܢܫ̈ܐ ܦܠܚܢ ܡܢܝܗܝ، ܠܐ ܝܠܗ ܒܐܬܝܐ ܠܐܘܪܚܐ. ܐܢܐ ܓܪܫܢܐ ܓܢܝ ܡܢܝܗܝ، ܟܡܟ ܡܗܝ ܕܥܒܕܢ ܠܐ ܝܠܗ ܪܕܝܐ. ܐܢܐ ܠܐ ܝܠܗ ܪܕܝܐ، ܐܢܝ ܒܝܬܝ ܐܢܐ ܒܝܬܝ. ܐܘܐ ܓܢܗ ܒܥܒܕܐ، ܐܢܝ ܓܢܝܗܝ. ܓܘ ܕܗܘ ܡܢܕܝܢ̈ܐ ܐܘܐ ܬܢܝܬܐ ܕܒܒܝ ܕܝܠܗ ܐܡܝܪܬܐ ܠܐ ܠܢ ܝܠܗ. ܘܐܢܐ ܐܢܫ̈ܐ ܕܚܝܝ ܗܘܘ ܡܢ ܒܒܝ، ܠܝܬ ܗܘܐ ܠܗܝ ܕܐܗܐ ܚܠܩܐ ܚܕܐ ܕܒܒܝ، ܦܪܫܬܐ، ܪܚܬܐ، ܡܩܡܬܐ ܡܢܕܝ. ܓܪܓ ܙܘܕܢܐ ܙܠ ܠܗ ܫܒܒܝ ܐܢܢܝ. ܓܪܓ ܐܡܝܪܗ ܬܢܝܬܐ ܓܪܓ ܠܐ ܒܣܝܡܐ ܠܝܡܢ ܘܒܒܢ. ܐܬܐ ܠܢ ܒܙܒܘܙ ܒܕܘܟܢ̈ܐ. ܚܕ ܐܢܫܐ ܚܝܐ ܓܘ ܕܐܗܐ ܒܠܐ، ܐܢ ܥܒܕ ܕܐܗܐ قصور ܠܚܕܕܐ ܗܘܠܗ ܬܡܐ. ܐܕܝܐ ܐܢܐ ܠܐ، ܟܠ ܒܪܒܙܠܗ ܒܟܠ ܒܠܐ، ܡܗܝ ܗܘܐ. ܐܚܢܢ ܝܡܢ ܒܒܢ ܝܗܘܐ ܫܝ ܠܐ ܐܡܝܪܗ ܠܐ ܠܢ، ܘܠܢ ܐܢܐ ܐܢܫ̈ܐ ܗܕܟܐ ܒܐܡܪܐ ܠܐ ܠܢ، ܗܕܟܐ ܡܦܘܫ ܒܠܒܢ. ܠܐ ܐܡܪܝ ܗܘܐ ܠܐ ܠܢ. ܐܢܝ ܝܕܥܬܐ ܗܘܐ ܒܡܝ ܗܘܐ ܗܕܟܐ ܗܕܟܐ ܐܢܝ ܟܠܐ. ܡܐܚܕ ܪܘܚܐ تلفون ܠܝܡܢ ܒܒܢ ܡܒܪܝ ܠܕܐܝ ܒܒܘ ܠܡܘ ܠܐ ܗܕܟܐ ܒܒܪܝܐ، ܡܢܝ ܠܡܘ ܠܐ ܡܦܘܫ ܒܠܒܘܟܘܢ. ܒܕܐܝ ܗܕܟܐ ܐܢܐ ܒܒܝ، ܟܠ ܦܘܠܚܢܐ ܒܒܝ ܗܘܐ ܬܡܐ. ܒܒܝ ܐܢܝ ܟܡܐ ܫܢ̈ܐ ܩܛܠ ܒܬܡܐ. ܒܒܝ ܛܠܒ ܠܗ ܡܬܐ ܐܘܪܚܐ ܥܪܒܐ. ܒܒܝ ܛܠܒ ܠܗ ܟܠ ܡܢܕܝ ܡܝܢܝ ܗܘܐ ܠܗ. ܒܒܝ ܛܠܒ ܠܗ ܗܘܝ ܗܘܐ إذن ܐܬܝ ܗܘܐ ܬܡܐ. ܟܠ ܡܢܕܝܢ̈ܐ ܥܒܝܕܐ ܕܒܒܝ ܗܘܐ. ܐܢܝ ܚܢ مسافر ܗܘܐ ܬܡܐ ܒܠܐ ܒܥܝ ܗܘܐ ܟܠ ܡܢܕܝ ܐܟܠܝ ܗܘܐ ܘܫܬܝ ܗܘܐ. ܦܠܚܢ ܚܕ مسافرܐ ܘܠܐ ܦܠܚܝ ܗܘܐ. ܐܘܐ ܡܢܕܝ ܠܐ ܒܪܐ. ܒܚܠܬܐ. ܒܬܪ ܕܒܪܐ ܠܗ ܗܘ ܡܢܕܝ، ܐܝܐ ܒܩܪܬܐ ܝܠܗ ܩܐ ܚܬܢ ܓܘܠܓܢ، ܒܩܪܢ ܗܘܐ ܡܢܟܝ. Pardon، ܚܕܟܡܐ ܫܝ، ܚܕܟܡܐ ܡܢܕܝܢ̈ܐ ܫܝ ܟܒܐ ܡܬܡܢ، چونکە ܚܢ ܐܡܝܪܢ، 2018 ܓܙܠ ܗܘܐ ܠܢ ܫܝ ܡܚܕܕܐ ܝܘܚ ܗܘܐ، 2019 ܫܝ ܙܠ ܗܘܐ ܠܢ. ܗܝܕܝ ܟܒܢ ܩܕܡܐ ܐܡܪܢ ܚܕ ܡܢܕܝ، ܐܚܢܢ ܐܝܓܗ ܕܡܚܟܘܚ ܒܚܙܬ ܐܢܫ̈ܐ، ܠܐ ܝܘܚ ܡܡܢܘܢ ܡܚܟܘܚ ܒܚܙܬ ܐܢܫ̈ܐ. ܩܕܡܐ ܟܒܢ ܐܡܪܢ ܗܘ ܚܒܪܐ. ܐܢܝ ܦܝܫܠܗ ܣܒܒ ܕܗܘ ܡܢܕܝ ܕܦܝܫܠܢ مجبور ܡܚܟܘܚ. چونکە ܐܢܝ ܗܘ ܩܪܐ ܟܡܐ ܙܝ ܗܘܐ ܠܗ ܝܡܢ ܒܒܢ، ܗܘ ܩܪܐ ܟܡܐ ܡܪܝ ܗܘܐ ܠܒܝܗܝ. ܝܕܥܘܚ ܐܢܫ̈ܐ، ܐܝܓܗ ܕܐܡܪܝ ܚܕ ܚܒܪܐ ܠܝܡܝܗܝ ܒܒܝܗܝ، ܠܐ ܒܥܝ ܡܩܝܡܝ ܠܗ. ܐܢ ܥܒܕܝ ܫܪܐ، ܐܢ ܥܒܕܝ ܚܕ ܡܢܕܝ. ܐܚܢܢ ܦܚܐ ܠܐ ܩܒܠ ܡܢܢ، ܐܘܐ ܡܘܬܐ، ܐܝܐ ܦܬܐ، ܦܚܐ ܚܘܫ ܠܐ ܩܒܠ ܡܢܢ. ܡܢܝ ܕܝܠܗ ܡܘܚܟܐ، ܡܢܝ ܕܝܠܗ ܥܒܝܕܐ ܡܘܚܟܐ ܠܐ ܒܣܝܡܐ ܫܡܢ ܘܒܒܢ، ܟܠ ܗܝܕܝ ܠܗ حق. ܐܢܐ ܚܢ ܐܡܝܪܝ ܠܐ ܟܒܢ ܡܚܟܢ ܒܚܙܬ ܐܢܫ̈ܐ، ܒܣ ܐܢܝ ܟܡܐ ܥܒܕ ܠܢ مجبور ܟܢܢ ܡܚܟܝܬܐ ܕܗܘ ܡܢܕܝ. 2018 ܓܙܠ ܗܘܐ ܠܢ ܬܡܐ. ܗܕܟܐ ܐܡܪ ܙܠ ܗܘܐ ܠܢ، ܡܘܨܚ ܗܘܐ ܠܢ، ܐܢܐ ܘܚܬܝ ܘܡܡܝ ܘܒܟܬ ܡܡܝ ܙܠ ܗܘܐ ܠܢ، ܡܘܨܚ ܗܘܐ ܠܢ ܐܦܪܘ ܝܡܪ. ܡܡܝ ܐܡܝܪܗ ܝܡܪ، ܟܘܬܘܢ ܚܕ ܒܝܬܐ، ܟܘܝ ܦܨܚܘܬܐ ܓܘ ܡܬܐ، ܩܡ ܝܘܩܪܐ ܚܒܪܐ ܐܚܘܢܝܬܐ ܗܠ ܐܘܪܘܦܐ، ܐܢܝ ܫܪܐ ܝܘܩܪܐ ܡܓܚܘܕܐ. ܗܡ ܚܪܝܡܝ، ܓܪܝܡܝ ܐܚܢܢ ܠܐ ܡܘܚܟܘ ܡܢܕܝ ܘܗܕܟܐ ܢܝܟܐ. ܒܓܐ ܡܡܝ، ܝܡܪ ܐܦܪܘ، ܝܡܪ ܐܘܩܪܐ ܒܝܒܘ ܟܡܐ ܝܢܐ ܠܘܟ ܐܟܠܬܘܟ، ܫܬܝܬܘܟ، ܡܣܝܬܘܟ. ܡܠܬܘܟ ܟܘ ܡܢܕܝ ܐܡܪܬ ܠܐ ܠܘ، ܠܫܡܘܢܝ ܡܪܣܝ، ܐܡܪܬ ܫܟܪܢܟ. ܗܕܟܐ ܐܡܝܪܗ، ܝܡܪ ܚܘܫ ܠܐ ܥܒܕܐ ܗܘܐ. ܐܦܪܘ، ܫܘܒ ܠܚܕ ܟܝܣܐ ܫܬܘ ܒܙܝܬܐ، ܡܩܪܬ ܥܒܕܘܬܘܢ ܛܒܬܐ ܠܐ ܠܘ، ܦܠܬܝ ܙܠܐ، ܡܩܪܬ ܥܒܕܘܬܘܢ ܙܘܙ̈ܐ، ܦܠܬܝ ܒܙܠܐ. ܡܬܚܒܢ فقيرة ܝܠܗ، ܡܬܚܒܢ ܟܠ ܐܢܫ̈ܐ، sanki ܐܚܢܢ ܡܕܓܠܚ ܪܫܗ. ܗܕܟܐ ܡܚܙܐ ܠܗ ܓܢܗ. 2018 ܚܕ ܚܒܪܬܝ ܡܝܟܝ ܓܠܝܢܐ ܫܢ̈ܐ، ܗܕܟܐ ܐܡܝܪܗ ܠܐܠܝ، ܝܡܐ ܓܘܠܓܢ، ܝܡܐ ܚܕ ܝܘܡ ܐܢ ܐܬܚ ܠܩܛܠܐ، ܝܡܐ ܢܫܘܬܢ ܡܩܛܠܝ ܠܗ. ܐܚܢܢ ܒܕܐܝܡܝ ܚܒܪܐ ܦܠܛܚ ܒܐܘܪܚܐ. ܚܕ ܡܢܝܗܝ ܝܐܡܪ ܐܢܐ ܚܕ ܝܘܡܐ ܐܬܘܬܘܢ ܦܝܬܐ ܒܐܝܕܢ ܦܝܬܝܬܘܢ. ܚܕ ܒܝܢܐ، ܐܘ ܐܚܪܢܐ ܒܐܡܪ ܗܘܐ، ܟܝܟܢܘܟܘܢ ܕܐ ܕܘܟܬܐ ܕܠܐ ܦܠܛܘܬܘܢ. ܠܦܬܐ ܕܡܡܝ ܐܡܝܪܗ، ܝܐܡܪ ܐܢ ܒܫܩܠ ܒܝܬܘܢ ܓܘܒܪܝ، ܐܢ ܒܩܛܠܢܗ. ܒܐܡܪ ܐܢܐ ܐܬܘܬܐ ܬܡܢܝ ܟܕ ܩܛܝܠܐ ܗܘܪܡܙܕܝ. ܘܒܢ ܐܦܪܘ ܚܕ ܐܢܫܐ ܠܐ ܝܠܗ ܓܠܟܐ فهيمة، ܠܐ ܝܠܗ ܚܕ ܐܢܫܐ ܓܠܟܐ جسارة. ܐܘܐ عقل ܕܝܘܫܝ، جسارة ܕܝܘܫܝ، ܡܢ ܡܡܘ ܫܩܠ ܠܗ. ܐܒܝ ܘܠܐ ܐܒܝ، ܡܢ ܡܡܘ ܫܩܠ ܠܗ. ܐܘ ܡܢܕܝ ܫܡܝܟܐ ܒܝܕܘܟ، 2019، ܫܠܐ ܙܠܐ ܬܡܐ، ܟܒܢ ܐܡܢ، ܐܢ ܓܠܟܐ ܓܙܝ ܡܚܟܝܬܢ، ܚܘܙܐ ܠܗ ܣܝܕ ܐܘܟܬ ܚܘܫܟܐ ܐܠܢ، ܠܐ ܙܠܐ ܡܚܐ ܠܬܠܦܘܢ ܩܫܐ ܐܡܝ ܗܕܟܐ ܝܡܘܠܗ ܡܚܟܘܝܐ، ܐܢ ܠܐ ܙܠܐ ܡܚܐ ܬܠܦܘܢ ܠܐܚܘܬܝ ܡܨܪܝ ܒܝܗ، ܐܢ ܠܐ ܙܠܐ ܠܬܪܥܐ، ܐܡܝ ܚܒܪ ܠܐ ܠܗ. ܟܘܢ ܐܬܐ ܠܗ ܡܢ قبل ܚܕ ܝܪܚܐ، ܐܬܐ ܠܗ ܚܕ ܡܢܕܝ ܗܕܟܐ ܒܪܝܫܢ، ܣܚܬܐ ܕܐܡܝܪܢ، ܐܢܝ ܦܝܫܐ ܣܒܒ ܕܗܘ ܡܢܕܝ، ܙܠܗ ܟܠ ܚܒܪ ܐܡܝܪܝ ܠܗ ܠܚܬܝ، ܙܠܗ ܡܢܝ؟ ܙܠܗ ܐܡܝܪܗ ܚܒܪ ܠܚܬܝ، ܙܠܗ ܐܡܝܪܗ ܛܒܐ ܥܒܕ ܠܗ ܒܝܡܟ ܒܒܟ. ܐܘ ܚܒܪܐ ܐܡܝܪܗ ܢܫܘܬܐ ܕܓܢܢ ܐܡܝܪܗ ܠܐ ܠܢ. ܗܝܕܝ ܡܫܝܡܢ، ܐܢ ܓܠܟܐ ܓܙܝ ܚܘܙܐ ܠܗ ܣܝܕ ܚܕ ܐܘܟܬ، ܚܘܫ ܗܘܝ ܫܡܝ، ܚܘܫܟܐ ܫܡܝ. ܠܐ ܝܠܗ problem. ܗܪ ܐܝܟ ܡܕܝܘܟ ܡܪܝܐ، ܟܬܐ ܦܚܐ ܐܚܪܢܐ، ܡܪܝܬܘ ܠܐ ܝܠܗ ܒܫܪܒܬܐ ܕܐ ܡܢܕܝ ܕܝܗ. 2018، ܐܦܪܘܫܝ، ܐܘ ܐܚܪܢܐ ܫܝ ܙܒܐ ܠܗ ܝܡܝ ܗܘܐ، ܗܘܪܡܙ ܦܝܫ ܠܗ ܣܒܒ ܩܛܠܬܐ ܕܥܝܠܐ ܕܝܢ. ܐܚܢܢ ܝܕܥܚ ܗܘܐ ܒܒܐ ܚܕ ܐܢܫܐ ܕܟܝ ܗܘܐ، ܒܒܢ ܠܐ ܝܗܘܐ ܓܘ ܕܗܘ ܫܘܠܐ، حياة ܕܝܗ ܠܐ ܝܗܘܐ ܙܒܢ ܩܛܠ ܗܘܐ ܐܢܫ̈ܐ، ܡܩܪܪ ܠܒܢ ܪܚܬ ܝܗܘܐ. ܡܬܡܐ ܝܡܝ ܗܘܐ، ܝܡܝ ܗܘܪܡܙ ܟܡ ܩܛܠ ܥܝܠܐ ܕܝܢ، ܝܡܝ ܗܘܐ ܩܬܝܠ ܒܒܢ. ܐܝܐ ܬܚܡܢܬܐ ܡܐܝܟܐ ܐܬܐ ܠܗ؟ ܟܒܝ ܒܩܪ ܚܠܐ ܠܗ. ܟܒܝ ܒܩܪ ܚܠܐ ܠܗ، ܗܘ ܠܐ ܚܬܝ ܬܡܢܝ ܟܠ ܠܡܠܘܟܐ ܠܡܝܪܐ ܠܦܬܘ ܡܝܪܐ ܗܘ ܡܢܕܝ. ܐܘܒܢ ܚܕ ܡܢܕܝ ܗܕܟܐ ܝܟܐ، ܐܚܢܢ ܠܒܢ ܪܚܬ ܝܗܘܐ، ܠܐ ܙܠܢ ܥܒܕܠܢ ܫܪ ܡܢܗ، ܐܡܝܪܢ ܐܚܬܘܢ ܡܢܝ ܝܬܘܢ ܗܕܟܐ ܡܚܟܝܬܘܢ ܒܚܣ ܕܒܒܢ. ܟܘܢ ܝܕܥܚ ܗܘܐ ܠܝܬ ܗܘܐ ܚܕ ܡܢܕܝ ܗܕܟ، ܐܚܢܢ ܠܒܢ ܐܢܐ ܨܦܝܐ ܗܘܐ. ܐܝܓܗ ܕܐܡܘܟ ܚܘܪ ܡܬܚܐ ܒܢ ܡܢܝ ܕܐܡܪ ܠܐ ܠܢ، ܐܡܝ ܚܕ ܝܠܟܘܢܐ 10 ܫܢ̈ܐ، 5 ܫܢ̈ܐ ܡܬܘܢ، ܡܘܪܢ، ܬܠܬܐ ܐܢܫ̈ܐ ܓܘ ܡܬܐ، ܬܪܝ ܡܢܗ ܐܬܐ ܠܗ ܦܝܬܐ، ܚܕ ܡܢܗ ܗܘܠ ܬܡܐ، ܚܕ ܝܠܟܘܢܐ 5 ܫܢ̈ܐ ܫܬܝ ܒܐܡܝ، ܐܦܪܘ ܡܚܙܝ ܠܐ ܠܢ. ܐܚܢܢ ܓܢܬ ܦܚܠܐ، ܟܢܪ ܓܢܬ ܐܦܪܘ ܐܝܓܗ ܠܐ ܝܘܚ ܒܛܥܝܐ. ܠܐ، ܝܥܢܝ ܐܝܓܗ ܠܐ ܝܘܚ ܛܥܢܚ ܠܗ، ܗܠ ܐܡܝܪܐ ܬܪܘܨܘܬܐ ܣܚܬܐ ܕܝܢ ܐܘܐ ܠܗ. ܟܢܪ ܬܢܫܝ، ܐܝܓܗ ܕܐܡܘܟ ܗܕܟܐ ܝܟܫܝ، ܝܕܥܚ ܥܝܠܐ ܕܝܗ، ܥܝܠܐ ܕܝܗ ܡܩܪܐ ܓܙܝ ܡܢܢ. ܒܣ ܐܚܢܢ ܒܘܫ ܗܘܠܢ ܓܝܙ ܡܢܗ. ܗܝܕܐ ܚܩܘܬܐ ܒܐܡܢ. ܐܚܢܢ ܡܕ ܐܡܘܟ ܐܝܟܐ ܝܠܗ ܒܒܢ، ܓܘ internet، ܓܘ Twitter، ܓܘ social media ܐܝܟܐ ܒܩܪܘܟ. ܐܢܝ ܡܐ ܝܡܝ ܠܐ ܠܢ، ܝܡܝ ܕܓܠܢܐ ܝܘܬܘܢ. ܝܡܝ ܝܕܥܘܬܘܢ ܥܕܘܠܘܬܐ ܒܣ ܝܡܛܠܘܬܘܢ ܬܪܬܝ ܦܬܐ. ܝܕܥܘܬܘܢ ܚܩܘܬܐ ܒܣ ܠܐ ܝܘܬܘܢ ܒܐܡܪܐ. ܝܥܢܝ، ܝܡܝ ܟܒܝ، ܡܕܝ ܕܪܘܬܘܢ ܒܘܩܬܘܬܐ ܫܒܒܢ، ܝܡܝ ܟܒܝ ܝܪܩܘܚ ܠܗ ܓܘ ܦܬܘܟܘܢ. ܐܢܐ ܟܒܢ ܐܡܢ ܐܘ ܡܢܕܝ، ܐܚܢܢ، ܝܡܢ ܩܛܠܬܐ ܟܡ ܚܙܚ ܠܗ. ܠܐ ܝܠܗ ܚܒܪܐ، ܠܐ ܝܠܗ ܕܐ ܬܢܝܬܐ، ܠܐ ܝܠܗ ܕܐ ܚܘܟܝܬܐ. ܝܡܢ ܩܛܠܬܐ ܟܡ ܚܙܚ ܠܗ. ܒܒܢ ܗܝܫ ܠܐ ܝܠܗ ܚܙܝܐ. ܐܘܒܢ ܡܪܐ ܕܓܠܐ ܠܐ ܠܢ ܠܙܡܐ. ܐܢܫܐ ܕܝܠܗ ܥܒܝܕ ܒܒܟܬܘܬܐ، ܐܢܫܐ ܕܝܠܗ ܦܝܫ ܣܒܒ ܕܗܘ ܩܛܠܐ، ܠܐ ܝܠܗ ܠܙܡܝ ܕܓܠܘܬܐ. ܣܚܬܐ ܕܩܦܛܝ ܠܗ ܕܓܠܐ ܘܣܚܬܐ ܕܩܦܛܝ ܠܗ ܥܝܒܐ. ܠܐ ܠܢ ܚܩܘܬܐ ܠܙܡܐ، ܠܐ ܠܢ عدالة ܠܙܡܐ. ܡܗܝܕܐ ܣܡܘ ܪܒܐ ܟܒܢ ܐܘܢ ܗܘܐ ܓܘܘܒ ܕܟܢܪ ܕܗܘ ܡܢܕܝ. ܐܢ ܛܠܒܝ ܠܗ ܚܩܘܬܐ، ܚܘܙܐ ܠܗ ܣܩܝܪܐ ܚܘܫ ܐܬܝ ܡܚܟܝ ܡܢ ܒܒܗ. ܡܩܪܬ ܡܛܫܐ ܠܗ ܕܓܠܐ ܒܒܗ، ܐܢܝ ܫܪܟܬ ܒܒܗ ܝܠܗ. ܙܬܢ ܟܡ ܚܙܚ ܠܗ ܡܩܪ ܐܡܝܪܗ ܕܓܠ ܠܐ ܠܢ، ܚܝܪܝ ܦܬܢ ܕܘܓܠܢ، ܕܘܓܠܐ ܠܐ ܠܢ، ܝܥܢܝ ܠܐ ܝܢܚ ܦܝܫܝ. ܣܚܬܐ ܝܡܘܟ ܝܡܘܬܘܢ ܕܓܠܐ ܡܫ ܠܐ ܝܢܚ ܦܝܫܝ. ܘܒܢ ܕܐܟܝ ܒܛܠܒܘܚ ܛܒܬܐ ܡܢ ܕܗܝ ܥܝܠܐ. ܗܝܕܐ ܡܫ ܚܫܟܘܬܐ ܡܕܟܪܘܚ ܠܗ ܦܪܓܢܐ ܕܐܬܐ ܠܗ، ܚܫܟܘܬܐ ܕܪܢܟ. ܐܝܡܢ ܕܩܪܘܚ ܠܗ ܕܐܝܬܠܢ ܐܕܝܘܡ ܚܕ ܚܘܪܙܐ ܡܢ ܬܪܝ ܐܪ̈ܚܐ ܐܢܢܩܝ̈ܐ، ܓܘܠܓܢ ܘܓܡܝܠܐ ܕܝܪܝܠ، ܐܢܐ ܝܠܗܝ ܒܢܬ̈ܐ ܕܗܘܪܡܙ ܘܫܡܘܢܝ ܕܝܪܝܠ ܗܘܝܐ ܢܝܚܬܐ، ܐܢܐ ܬܝܒܐ ܠܗܝ ܠܡܪܘܩܐ ܘܩܛܠܐ ܩܡ ܕܐܗܐ ܫܢܬܐ، ܐܢܐ ܝܠܗܝ ܡܢ ܡܬܐ ܕܡܝܪ. ܒܩܪܚ ܡܢܘܟܘܢ ܕܒܪܒܙܘܬܘܢ ܝܠܗ ܐܝܐ ܚܘܪܙܐ ܕܡܛܐ ܗܘܐ ܩܠܐ ܕܐܢܐ ܚܬܘ̈ܬܐ ܕܝܢ ܩܐ ܟܠܝܗܝ ܐܢܫ̈ܐ، ܕܟܠܝܗܝ ܫܡܥܝ ܠܗ ܗܘܐ ܩܠܐ. ܐܝܕܐ ܡܟܘܚ ܫܘܬܐ ܒܬܪ ܕܐܬܐ ܠܗ ܩܛܠܐ ܘܒܬܪ ܕܡܘܬܐ، ܓܠܟܐ ܡܢܕܝܢ̈ܐ، ܝܢ ܪܒܐ ܡܢܕܝܢ̈ܐ ܒܪܐ ܠܗܝ ܡܢ ܒܝܬܘܬܘܟܘܢ، ܡܗܝ ܗܘܐ ܗܘ ܡܢܕܝ ܩܕܡܝܐ ܕܥܒܝܕ ܠܘܟܘܢ ܒܬܪ ܕܫܡܥ ܠܘܟܘܢ ܗܘ ܡܢܕܝ، ܚܬܝ ܓܡܝܠܐ، ܝܥܢܝ ܒܥܝܐ ܐܡܪܬ ܠܢ. ܒܬܪ ܚܙܝܐ ܠܢ ܝܡܝ ܘܒܬܪ ܐܝܓܗ ܕܦܬ ܠܗܝ. ܒܬܪ ܐܝܡܢ ܚܙܝܐ ܠܘܟܘܢ ܝܡܘܟܘܢ، ܐܝ. ܒܬܪ ܚܙܝܐ ܠܢ ܝܡܐ، ܥܕܘܕܘܠܬܐ ܙܘܕܢܐ ܐܡܪܝ ܠܢ، ܙܘܕܢܐ ܐܡܪܝ ܠܢ. ܘܐܚܘܬܝ ܒܝܕ ܡܬܐ ܐܝܓܗ ܕܚܙܝܐ ܠܗܝ، ܬܠܝܦܘܢܐ ܠܐ ܓܪܫܝ ܗܘܐ ܓܠܟܐ. ܘܐܢܐ ܐܘ زمان ܕܚܙܝܬܐ ܕܝܡܝ، كبيرة، كبيرة ܦܫܝܠܐ ܠحاسس، ܦܐ ܐܚܘܬܝ ܠܐ ܒܥܝ ܡܚܟܝ ܗܘܐ ܡܢܝ. ܙܘܕܢܐ ܩܚܝܪ، ܝܥܢܝ ܐܬܚܢ ܦܠܝ ܓܘ ܒܝܬܐ ܝܠܟܘܢܝ ܟܠܗ ܟܛܢܝ ܗܘܐ ܠܝ، ܡܕܐ ܕܐܟܝ ܒܪܐ ܠܝ ܐܝܓܗ ܕܫܡܥܬܐ ܕܝܡܝ. ܠܐ ܡܫܝܪܝ ܕܝܡܝ ܡܬܐ ܚܙܝܐ ܠܗܝ. ܐܘܪܚܬܐ ܚܕܟܐ ܣܝܠܡ ܩܡ ܕܝܠܐ ܣܚܘܬܐ ܕܒܪܐ ܠܗ ܓܘ ܕܘܢܝܐ، ܟܠ ܐܠܗܐ ܒܣܡ ܠܗ ܕܝܠܗ ܡܝܬܢܐ ܗܢ ܡܝܬܐ ܫܝܠܐ ܗܦܠܗ. ܙܘܕܢܐ ܐܡܪܝ ܠܢ ܠܐ ܗܠܝ ܒܢܩܠܩ ܠܢ، طيار ܠܐ ܗܘܝ ܙܠܢ، ܐܚܘܬܝ ܦܝܫܠܗ ܒܚܘܕܝ ܬܡܐ، ܒܕܠܐ جنازة ܕܝܡܝ، ܟܠ 10 ܐܢܫ̈ܐ ܠܝܬ ܗܘܐ ܬܡܐ، ܐܚܢܢ ܟܠ ܦܝܫܠܢ ܐܚܢܢ ܦܪܝܫܢ، ܟܠ ܥܒܝܪ ܠܒܢ ܒܚܕܕܐ، ܐܕܝ ܠܣܦܪܐ ܒܚܙܚ ܠܒܒܢ، ܠܐ ܝܘܚ ܒܚܙܝܐ ܒܝܗ، ܝܥܢܝ، ܡܐ ܚܒܪܐ ܚܕܬܐ ܐܝܬܠܘܟܘܢ ܡܢ، ܝܥܢܝ، ܚܙܝܬܐ ܕܒܒܘܟܘܢ ܝܢ ܗܘ ܡܢܕܝ؟ ܚܙܝܬܐ ܕܒܒܢ، ܡܢܕܝ ܠܐ ܕܗܝ ܬܒܠܓܝ ܠܝܬ ܓܘ ܐܝܕܢ ܐܕ ܚܙܚ ܠܗ ܒܒܢ، ܗܘ ܟܠ ܫܘܠܐ ܘܒܠܓܝ ܗܘ ܠܗ ܟܠ ܓܘ ܕܐܦܪܘ. ܐܢ ܐܘܐ ܐܡܪ ܡܢܝ ܠܒܠܝ ܠܗ ܐܝܟܐ ܝܠܗ ܗܘ ܠܐ ܬܡܐ. ܫܟܘܢ ܚܢ ܫܡܥ ܠܘܟ ܗܘ ܒܝܢ ܐܡܝܪܐ ܚܬܝ، ܐܝܓܗ ܕܪܝܫܐ ܕܒܪܐ ܠܗ ܐܝܬ ܡܪܩܬܝ، ܟܠ ܐܡܝܪܐ ܗܘ ܠܐ ܡܢ ܕܐܢ ܐܚܪܢܐ، ܟܠ ܬܘܢ ܪܚܬܐ، ܟܠ ܡܪܦܐ ܠܢ ܓܢܢ، ܗܠ ܦܠܛ ܠܡܬܐ ܕܢܝܚܬܐ ܕܝܡܝ. ܚܙܝܐ ܠܢ. ܝܥܢܝ ܐܚܘܢܝ ܐܘ ܪܒܐ ܕܐܟܝ ܢܦܠ ܚܙܝܐ ܠܦܓܪܐ ܕܝܡܝ ܗܕܟ ܡܦܘܬܦܬܐ ܘܡܡܪܐ، ܟܝ ܓܠܐ ܢܫܘܚ ܠܗ. ܚܫ ܐܢܫ̈ܐ ܡܬܝ ܠܗ ܓܢܝܗܝ، ܥܠܡܐ ܡܬܘ ܠܗ ܓܢܗ ܫܘܦܢ. ܐܢܝ ܚܙܝܐ ܗܘܐ ܠܦܓܪܐ ܕܝܡܝ ܗܕܟ ܡܪܝܥܐ، ܡܐ ܒتكبير ܒܥܒܕܝ ܗܘܐ ܠܩܪܫ ܕܝܗ ܐܢܫ̈ܐ. ܐܕܝ ܗܘܐ ܡܚܟܝ ܬܢܝܬܐ ܕܠܐ ܒܣܝܡܐ، ܙܘܕܢܐ ܠܝܡܢ ܘܒܒܢ. ܝܥܢܝ ܛܠܒܘܚ ܕܛܥܢܘܚ ܓܢܗܢ ܐܢܫ̈ܐ ܫܝܢ ܐܬܐ ܐܡܝ ܠܐ ܝܘܚ ܐܚܢܢ ܠܐ ܛܥܢܢ ܓܢܗܢ. ܝܥܢܝ ܠܐ ܓܡܚ ܛܥܢܘܚ ܓܢܗ ܦܚܐ ܓܢ ܒܕܘܠܘܬܐ ܠܐ ܓܡܚ ܛܥܢܘܚ ܓܢܗܢ ܐܢܫ̈ܐ. ܝܥܢܝ ܠܐ ܐܬܝܐ ܠܢ ܚܕ ܐܡܝܪܐ ܚܬܝ ܒܣܡܘܬܐ ܠܢ ܛܥܢܘܚ ܠܓܢܗܢ ܐܢܫ̈ܐ. ܠܐ، ܒܣ ܙܘܕܢܐ ܗܘܠܢ ܡܪܝܥܐ. ܝܥܢܝ ܛܠܒܘܚ ܐܡܐ ܕܒܒܢ ܐܬ ܠܚܙܝܐ. ܐܢܫ̈ܐ ܕܝܠܗ ܥܒܝܕܐ ܗܕܟܐ ܐܠܝܗܝ، ܐܬܐ ܡܓܙܘܝܐ. ܕܥܒܝܕ ܠܗ ܕܡܘܥܒܕ ܠܗ ܐܬܐ ܡܓܙܘܝܐ. ܕܝܠܗ ܫܡܝܥܐ، ܕܝܕܥܝ ܚܕ ܡܢܕܝ ܛܠܒܘܚ ܡܢܝܗܝ، ܗܘܝ ܠܢ ܚܕ ܪܫܐ ܕܓܕܐ ܡܐ ܥܒܕܘܚ ܝܢܐ. ܐܚܢܢ ܟܠ ܒܠܘ ܠܢ ܒܒܩܪܐ ܠܐܒܘܩܬ ܘܟܠ ܒܠܘ ܡܕܝܐ ܘܠܢ ܒܐܡܪܐ ܡܫܡܘܥܝ ܩܠܢ، ܒܒܢ ܠܐ ܝܘܚ ܒܚܙܝܐ، ܒܒܢ ܠܐ ܝܕܥܚ ܠܗ. ܗܕܐ ܒܒܢ ܗܘ ܡܝܬܐ، ܗܘ ܨܝܚ، ܗܘ ܡܝܬܐ ܒܕܐܗܐ ܒܠܐ، ܠܐ ܝܕܥܚ. ܐܘܐ ܡܢܕܝ ܟܠ ܕܥܒܝܕ ܠܗ ܐܘܐ ܫܘܠܐ، ܕܡܫܘܕܪܝ ܠܗ ܐܢܫ̈ܐ ܕܩܛܠܬܐ ܕܝܡܢ ܘܒܒܢ، ܘܐܘ ܫܗܕܐ ܕܝܠܗ ܓܘ ܕܡܬܢ، ܐܘܐ ܝܕܥ ܐܝܟܐ ܝܠܗ. ܒܒܝ ܡܘܦܠܛܐ ܠܒܠܗ ܠܕܐܗܐ ܒܠܐ، ܗܘܠ ܓܘ ܕܐܬ ܚܕܟܡܐ ܐܢܫ̈ܐ، ܘܐܢ ܗܘܠ ܒܒܝ ܡܘܩܛܠܐ، ܕܐܗܐ ܒܠܐ ܡܛܫܐ ܠܗ ܚܙܚ ܠܗ. ܐܘܐ ܡܢܕܝ ܝܥܢܝ، ܠܐܘܐ ܡܢܕܝ ܝܘܚ ܒܒܩܪܐ. ܐܚܢܢ ܒܒܢ ܝܥܢܝ ܟܐ ܒܚܙܚ ܠܗ ܒܣ ܕܪܝ ܒܒܟܬܘܬܐ ܥܒܕܝ ܡܢܕܝ ܝܥܢܝ. ܘܚܟܡܐ ܕܬܘܪܟܝܐ ܡܐ ܝܐܡܪܐ؟ ܚܟܡܐ ܕܬܘܪܟܝܐ ܟܒܝܪܐ ܒܝܢ ܚܙܐ ܠܢ ܐܢܝ ܫܝ ܐܡܝܪܗ ܗܘܠܢ ܒܦܠܚܐ ܓܘ ܡܢܕܝܢ̈ܐ ܘܐܦܪܘ ܠܐ ܝܠܗ ܥܕܘܠܐ ܒܐܡܪܐ ܠܢ ܗܘܠܢ ܒܐܘܪܚܬܐ ܐܚܪܢܐ ܒܐܙܠܐ ܛܥܝܐ ܠܗ ܐܘܐ ܡܢܕܝܢ̈ܐ. ܐܢܝ ܫܝ ܥܕܘܠܘܬܐ ܓܒܬ ܐܡܢ ܚܕܟܡܐ ܪܦܝܐ ܝܠܗ ܓܘ ܡܢܕܝܢ̈ܐ، ܐܢܝ ܟܠ ܡܢܕܝ ܪܦܝܐ ܝܠܗ ܠܢ. ܠܐ ܠܢ ܟܠ ܡܢܕܝ ܪܦܝܐ ܝܠܗ، ܦܚܠܬ ܚܠܘܨܐ ܒܬܪܢ. ܚܕܟܡܐ ܒܐܡܪܝ ܗܘܠܢ ܒܬܪܘܟܘܢ ܡܐܝܟܐ ܒܘܬܢ ܒܥܒܕܘܟ ܠܐ ܠܘܟܘܢ، ܒܠ ܠܐ ܚܙܐ ܠܢ ܪܘܫ ܦܚܐ ܩܝܬܐ ܒܕܝܢ ܐܕܡܪ ܗܙܢ ܥܒܕܘܟ ܚܕ ܡܢܕܝ. ܚܕܟܡܐ ܚܙܝܢܐ، ܐܡܝ ܡܐ ܒܥܒܕܘܟ ܠܘܟܘܢ، ܡܐ ܒܥܒܕܘܟ ܠܘܟܘܢ، ܐܝܓܗ ܕܐܡܘ ܚܙܝܢܝ ܐܚܢܢ ܒܥܒܕܘܟ ܐܘܐ ܡܢܕܝܢ̈ܐ، ܠܐ ܙܠܘܟܘܢ ܥܒܕܘܬܘܢ ܐܘܐ ܡܢܕܝܢ̈ܐ. ܐܢ ܠܐ ܩܠܩܘܟ ܕܐܟܝ ܒܪ ܡܢܕܝ ܐܚܘܢܝ. ܘܡܐ ܐܝ ܒܥܒܕ ܐܢܫܐ ܕܡܥܢܘܟܘܢ ܒܐܘܐ ܡܢܕܝ؟ ܒܕܘ ܦܠܚܘܢܐ ܒܥܕܘܠܘܬܐ ܟܐ ܒܢܘܢ ܒܬܪ مثلا ܦܠܛ ܦܓܪܐ ܕܝܡܝ. ܘܠܐ، ܘܒܒܢ ܠܐ ܗܠܝ ܒܢ ܚܙܐ ܠܢ. ܛܠܒܢ ܡܢ ܐܢܫ̈ܐ ܕܝܢ، مثلا ܕܪܢܟܬܢ، ܡܠܬܢ، ܪ̈ܫܢܢ، ܕܗܘܢܝ ܗܘܐ ܦܝܫ ܚܕ ܓܪܘܒܐ، ܙܝܠ ܠܗ ܩܡ ܕܘܠܝܠܝܟ، ܩܡ ܕܣܘܓܘܠܝܟ، ܐܢܐ ܐܢܫ̈ܐ ܡܒܪܝ ܠܗ، ܠܐ ܡܬܚܒܪܝ ܠܗ، ܐܢܐ ܠܐ ܝܠܗ ܒܚܘܕܝܢ. ܟܠܢ ܟܠ ܒܬܪ ܕܡܐ ܠܛܪܦܬܐ ܚܘܩܐ ܕܐܢܫ̈ܐ ܘܡܢ ܒܬܪ ܕܐܢܐ ܐܢܫ̈ܐ ܦܠܘܚ ܒܚܝܐ ܓܘ ܬܘܪܟܝܐ، ܐܘ ܥܠܡܢ ܝܠܗ مجبور ܒܩܪܚ ܠܗ. ܦܚܐ ܐܘ ܡܢܕܝ ܠܐ ܥܒܕ ܠܝ. ܐܡܐ ܒܡܝܘ ܡܐ ܒܥܒܕܘܟ. ܩܡܬܐ ܐܡܝܪܗ ܠܐ ܠܢ، ܠܐ ܛܥܢܘܟ ܠܓܢܗ، ܩܡܬܐ ܐܡܝܪܗ ܒܬܘܟܐ ܝܢܐ، ܐܚܢܢ ܫܘ ܒܬܪ ܐܡܝܪܗ ܡܝܠܢܘ ܠܗ ܓܘ ܐܝܕܬܐ ܕܐܢ ܐܚܪ̈ܢܐ، ܘܝܠܐ ܣܚܘܬܐ ܢܦܠܗ ܓܘ ܚܠܐ، ܚܕܟܡܐ ܐܢܫ̈ܐ ܥܠܡܐ ܦܝܫ ܬܡܐ ܒܠܘܟܝ. ܒܪܝܢ ܒܬܪ ܚܙܝܬܐ ܕܝܡܝ، ܘܥܒܝܪܗ ܚܕܟܡܐ ܝܪ̈ܚܐ، ܐܝܒܗ ܕܝܘܢ ܚܕ ܡܢܕܝ ܕܚܢܝ. ܟܠ ܕܝܪܐ ܠܒܬܪܝ، ܟܠ ܡܬܐ ܠܗ ܓܢܗ. ܐܢܐ ܠܐ ܠܝ ܒܬܪ ܦܠܛ ܠܝ ܦܓܪܐ ܕܝܡܝ، ܙܘܕܢܐ ܚܙܐ ܠܝ ܥܠ ܐܢܫ̈ܐ ܕܝܢ ܟܠ ܓܡܘܕܐ، ܟܠ ܬܝܦܠܐ ܦܪܢܐ ܗܢ. ܠܐ ܐܡܝܪܗ ܒܙܢ ܒܥܒܕܘܟ ܚܕ ܡܢܕܝ. ܠܐ ܡܘܬܝ ܦܝܠܘܟܘܢ. ܝܥܢܝ ܚܕ ܐܢܫܐ ܚܕ ܬܠܦܘܢ ܠܐ ܐܬܐ ܠܢ ܐܡܝܪܗ ܡܐ ܥܦܠܗ ܝܡܘܟܘܢ. ܟܝܦ ܕܝܗ ܐܬܐ ܠܗ ܡܒܪܐ ܠܗ، ܚܙܐ ܠܢ ܗܘܠ ܦܝܫܐ ܠܒܢ ܬܡܐ ܗܕܟ ܠܐ ܝܕܥܚ. ܡܐܝܟܐ ܒܝܘܡ ܝܡܢ ܒܒܢ ܠܐ ܝܕܥܚ ܝܢܐ. ܝܡܢ ܒܒܢ ܒܚܝܐ ܚܕܟܡܐ ܚܝ ܬܡܐ. ܠܐ ܗܘܐ ܠܐ ܩܐ ܡܩܠܘܟܘܢ، ܠܐ ܗܘܐ ܠܐ ܐܟܠܘܟܘܢ ܒܚܝܐ، ܠܐ ܡܢܕܝ ܒܥܒܕܐ، ܡܐ ܗܘܐ ܒܥܒܕܐ ܠܘܟܘܢ ܐܬܝܐ ܗܘܐ ܚܕ ܡܢܕܝ ܠܬܡܐ. ܐܢܐ ܠܐ ܠܝ ܐܢܫ̈ܐ ܢܘܟܪ̈ܝܐ ܕܝܠܗ ܥܒܝܕ ܚܕ ܡܢܕܝ ܫܝ، ܐܢܐ ܓܘ ܒܠܕܝܢ، ܗܢܝ ܗܘܐ ܚܨܡ ܝܡܢ ܒܒܢ ܠܐ ܒܪܐ ܗܘܐ ܚܕ ܡܢܕܝ ܗܕܟ ܠܗܢ. ܗܢܝ ܗܘܐ ܐܡܝܪܝ ܐܢܐ ܫܘܠܐ ܬܡܐ، ܐܕܝܢ ܝܠܗ، ܦܚܐ ܠܐ ܩܬ ܒܝܗ، ܦܚܐ ܠܐ ܩܬ ܗܘܐ ܒܝܗ. ܐܘ ܘܩܬ ܝܠܗ ܫܘܠܐ ܓܘ ܕܝܢ. ܘܐܘ dossier ܐܠܡܗܝ ܝܠܗ ܟܝܡܐ، ܝܥܢܝ ܚܘܟܡܐ ܕܬܘܪܟܝܐ ܘܠܐ ܟܡܛܐ ܐܝܐ dossier ܐܠܡܗܝ؟ ܚܘܟܡܐ ܕܬܘܪܟܝܐ ܣܒܒ ܟܡܛܐ ܕܐܝܐ dossier ܒܩܝܪܢ ܐܠܗ، ܐܢܐ ܙܠܝ ܟܒܝܪܐ ܟܒܝܪܐ ܡܢ ܚܘܬܝ ܘܙܠܝ ܟܠ ܒܠܝ. ܟܡܛܐ dossier ܟܒܝܪܐ ܡܬܐ ܠܗ ܙܘܕܢܐ ܚܒܪ̈ܐ ܚܫܟܢ̈ܐ، ܬܢܢܢ̈ܐ، ܫܕܪܝܢܐ ܡܢܕܝܢ̈ܐ، ܟܝܡܐ ܠܗ ܕܠܐ ܒܪܐ ܗܘܐ ܚܕ ܡܢܕܝ، ܗܢܝ ܡܝ ܚܙܚ ܡܐ ܒܪܝ. مثلا ܢܩܠܐ ܐܚܪܝܬܐ ܐܢܐ ܒܓܢܝ ܚܙܐ ܠܝ، ܙܠܝ ܠܬܡܐ ܐܡܝܪܗ ܐܢ ܦܠܛܐ ܬܘܦܣܝ ܕܝܡܟ ܒܝܕܘܟ جناية ܝܠܗ ܘܐܢ ܒܓܢܗ ܗܘܝ ܠܗ ܡܬܐ. ܣܝܕܐ ܬܘܦܣܝ ܕܝܡܝ ܡܐ ܝܠܗ جناية ܝܠܗ. ܘܠܐ ܩܝܕ ܒܝܗ، ܗܕܐ ܦܠܛܠܗ جناية ܝܠܗ. ܝܡܝ ܘܠܐ ܩܛܠܬܐ. ܠܐ ܝܠܗ ܡܬ ܚܫܝܫܬܐ ܠܬܡܐ، ܐܢ ܩܪܨܬܐ، ܐܢ ܡܬܐ، ܐܢ ܙܠܬܐ ܠܕܐܗܐ ܒܠܕ. ܝܡܝ ܗܘܠܗ ܩܛܠܬܐ ܘܚܫܝܫܬܐ ܠܬܡܐ، ܗܘ ܒܒܝ ܫܝ ܩܛܝܠܐ ܡܢܗ ܘܡܬܐ ܒܕܐܗܐ ܒܠܕ ܠܐ ܚܙܚ ܠܗ، ܠܐ ܝܕܥܚ. ܠܐ ܡܘܬ ܚܘܕ ܠܗ، ܠܐ ܝܕܥܚ. مثلا ܚܒܪܐ ܩܕܡܝܐ ܐܝܓܗ ܕܢܘܗ ܗܕܟ ܒܪܐ ܠܗ، ܙܠܚܘܢ ܠܡܬܐ، ܐܝܓܗ ܕܠܐ ܚܙܐ ܠܗ ܒܒܝ ܘܝܡܝ ܒܝܬܐ، ܙܘܕܢܐ ܦܝܫ ܠܗ panic، ܦܝܫ ܠܗ ܐܢܐ. ܕܪܒܐ ܕܝܗܘܐ ܒܪܝ ܓܘ ܕܡܬܐ، ܟܠ ܡܛܫܝܐ ܝܗܘܐ ܒܝܕ ܐܩܠ ܚܝܘܢ̈ܐ. ܐܬܪܘܝ ܐܘܪ̈ܚܬܐ ܕܥܒܪܝ ܗܘܘ ܠܡܬܐ ܘܦܠܛܝ ܗܘܘ ܡܛܫܝܐ ܝܗܘܐ ܒܝܕ ܐܩܠ ܚܝܘܢ̈ܐ ܕܠܐ ܚܙܐ ܗܘܐ ܐܩܠ ܕܐܢܫ̈ܐ. ܚܕ ܐܩܠܐ ܠܚܘܕܐ ܚܙܐ ܠܗ ܕܐܢܫ̈ܐ، ܕܘܟܐ ܕܝܗܘܐ ܠܘܒܠܬܐ ܢܟܬܐ ܕܝܡܝ، ܐܙܠܗ ܠܘ ܚܕܝ ܠܒܠܗ ܗܘܐ، ܐܝܓܗ ܕܝܗܘܐ ܣܝܩܐ، ܚܕ ܐܢܫܐ ܠܚܘܕܐ ܣܝܩܐ ܝܗܘܐ. ܐܘ ܐܢܫܐ ܡܢܝ ܝܗܘܐ؟ ܐܦܪܘܠܝ. ܐܢ ܕܝܗܘܐ ܐܘ ܩܕ ܐܩܠܝ، ܩܡܝ ܩܡ ܕܚܝܘܢ ܘܒܙܐ ܘܠܐ ܒܬܪܝ ܒܬܪܝ ܒܝܢܝ ܘܐܩܠܬ ܘܬܡܐ. ܡܠܐ ܗܕܟ. ܘܡܢ ܘܚܡ ܕܝ ܢܣܐ. ܐܢܐ ܫܝ ܦܪܕܘܢ. ܒܘܬ ܟܪܡ، ܓܘܠܓܢ. ܦܪܕܘܢ، ܐܘ ܒܝܢ ܐܢܫܝ، ܐܝܓܗ ܕܪܝ ܕܐܟܝ ܡܘܬܐ ܥܒܕ ܗܘܐ ܠܝ ܫܘܟܐ ܡܪ ܗܘܐ ܠܝ ܡܢ ܒܡܢ ܐܘ ܡܢܕܝ ܒܓܐ، ܟܢܪ ܬܡܐ ܙܒܢ ܠܫ ܚܕ ܚܒܪ ܐܚܪܢܐ، 2018 ܚܙܐ ܠܢ ܦܪܘܒܠܡܬܐ ܩܐ ܬܪܝ، ܐܘܬܐ ܩܐ ܬܪܝ ܒܣ، 2019، ܐܝܓܗ ܙܠ ܗܘܐ ܠܢ ܝܪܚܐ ܕ6، ܗܕܟܐ ܐܡܝܪܗ، ܝܥܢܝ ܟܠܢ ܬܡܐ ܝܘܚ ܗܘܐ ܥܝܠܝܐ ܙܥܘܪ̈ܐ، ܩܪܢ ܕܣܥܪ ܒܠܟܐ 7 ܣܥܬ 7 ܫܝ. ܐܦܪܘ ܒܒܝ ܣܥܬ 1 ܡܢ ܓܘܚܕܐ ܡܚܕܕܐ ܫܠܝ ܕܚܘܐ. ܬܡ ܚܝܪ ܩܪܢ ܕܣܥܪ ܡܚܝܠ ܬܦܩܬܐ ܠܒܝܬܢ. Normalement، ܐܝܡܢ ܩܢܘܢ ܕܒܩܪܘܬܢ، ܚܝܐ ܬܦܩܬܐ ܠܒܝܬܐ، ܡܥܢܐ ܩܛܠܐ ܐܢܫ̈ܐ ܝܠܗ. ܘܠܡܢܕܝ ܠܡܗܝ ܥܒܕ ܠܗ؟ ܗܕܐ ܒܡܘܚ ܠܗܘ ܡܢܕܝ ܫܝ. ܩܡܐ ܠܐ ܦܢܢ ܕܝܠ ܡܚܝܐ ܚܕܟܡܐ ܬܦܩܬܐ ܠܒܝܬܢ، چونکە ܟܠܢ ܕܡܝܚܐ ܝܘܚ ܪܫܘܐ ܠܢ. ܝܡܝܢ ܗܘܝܐ ܚܙܝܬܐ ܚܕ ܡܢܕܝ ܫܝ ܒܝܟܣ ܚܕ ܕܠܐ ܒܪܝܐ ܗܘܐ ܪܒܬܐ، ܝܡܝ ܟܡ ܟܣܝܐ ܠܗ ܬܡܐ. ܬܝ ܒܒܝ ܢܚܬ ܠܗ، ܝܐ ܡܪܕܟܝ ܡܐܟ ܬܦܩܬܐ ܠܒܝܬܘܟܘܢ، ܐܚܪܬܘܢ ܘܠܘܟܘܢ ܟܠܝܐ. ܒܒܝ ܗܕܟ ܡܬܣܩ ܗܘܐ ܠܗ ܣܢܪ ܕܝܗ. ܝܐ ܡܪ ܗܠ ܥܕܢܐ، ܐܘ ܓܘ ܡܬܐ، ܝܥܢܝ ܓܘ ܡܬܐ، ܘܠܐ ܢܒܝ ܫܪܐ، ܘܠܐ ܡܘܪܚܩܐ ܟܟܬܐ ܕܚܕܕܐ، ܘܠܐ ܬܘܝܪܫ ܕܚܕܕܐ، ܒܣ ܦܚܐ ܗܠ ܥܕܢܐ، ܠܐ ܝܠܗ ܡܚܝܐ ܬܦܩܬܐ ܠܒܝܬܐ ܕܚܕ. ܒܒܝ ܗܕܟܐ ܣܪܚ ܗܘܐ ܠܗ، ܝܐ ܡܐ ܒܝܬܝ ܚܪܡܐ ܝܠܗ. ܐܘܐ ܚܒܪܐ ܕܒܒܝ ܟܐ ܓܪܐ ܓܘܪܫ ܟܐ ܓܪܐ ܦܠܛ. ܟܐ ܒܚܩܘܬܐ، ܡܝܘܡܐ ܕܡܬܘܠ ܒܒܝ ܒܝܬܐ ܬܡܐ، ܠܐ ܒܐܦܪܘ، ܠܐ ܡܡܘ ܟܢܐ ܛܪܐ ܒܒܝ ܪܚܬ. ܥܦܪܐ، حدود ܥܦܪܐ ܡܙܘܢܐ ܒܠܝ ܗܘܐ، ܝܥܢܝ ܩܛܝܥܐ ܗܘܐ. ܒܗܝ ܥܕܢܐ ܩܡ ܒܙܠܐ ܠܗ ܦܪܫܝ ܗܘܐ ܠܗ. ܒܒܝ ܠܐ ܝܗܘܐ ܚܕ ܐܢܫܐ ܕܙܠ ܗܘܐ ܠܗ ܐܡܪ ܡܬܢ ܥܦܪܝ، ܫܒ ܡܬܢ ܒܝܬܝ ܓܘ ܥܦܪܐ ܕܐܢܫ̈ܐ. ܙܐ ܒܝܕܝܘ ܩܕܡܝܬܐ ܒܚܙܝܬܘܢ ܚܕ ܫܟܠ ܕܚܢܝ ܟܘܢܟܬܐ ܝܠܗ. ܒܒܝ ܐܡܝܪܗ، ܝܥܢܝ ܐܝܓܗ ܕܟܡ ܡܝܬܚ ܠܗ ܥܪܒܐ، ܝܥܢܝ ܟܡ ܥܕܠܚ ܠܗ ܕܘܟܐ ܕܒܝܬܢ، ܐܬ ܡܡܝ، ܐܬ ܐܚܘܢܝ. ܝܐܡܪ ܢܘ ܐܬܐ ܠܗ ܚܠܝܬܐ ܠܐܠܗ. ܐܝܓܗ ܟܡ ܚܙܐ ܠܗ ܥܘܕܠܬܐ، ܐܬܐ ܠܗ ܚܠܝܬܐ ܠܐܠܗ. ܝܥܢܝ ܒܣ ܐܘܐ ܥܦܪܝ ܝܠܗ. ܐܝܓܗ ܕܡܘܬܒ ܠܗ ܒܝܬܗ ܚܕ ܫܟܠ ܥܒܪ ܗܘܐ ܠܗ ܓܘ ܒܝܬܐ ܕܒܝ ܚܠܘܬܐ ܕܚܬܢܝ، ܡܠܘܟܐ ܕܚܬܝ ܒܝܪܓܝܢܝ. ܒܒܝ ܡܚܐ ܠܗ ܬܠܦܘܢ ܠܐܠܗ ܫܝ، ܐܡܝܪܗ ܠܚܬܢܝ ܫܝ، ܝܐܡܪ ܐܢ ܕܝܘܢ ܥܒܝܪܐ ܓܘ ܥܦܪܝ، ܐܢ ܛܠܒܝ ܥܦܪܐ، ܥܦܪܐ ܒܗܘܢ ܠܗ، ܐܢ ܛܠܒܝ ܙܘܙ̈ܐ، ܙܘܙ̈ܐ ܒܗܘܢ ܠܗ. ܘܒܢ ܥܦܪܗ ܡܝܘܕ ܗܘܐ، ܒܙܠܗ ܒܬܝ ܗܘܐ، ܒܨܕ ܗܘܐ ܠܗ ܓܠܝܬܗ، ܡܚܐ ܗܘܐ ܚܕ ܟܝܙܟܐ ܒܝܬܐ، ܒܐܡܪ ܐܗܐ ܬܡܐ ܥܦܪܝ ܝܠܗ. ܒܐܡܪ ܘܒܝܬܘܟ ܓܘ ܥܦܪܝ، ܫܩܠܬ ܒܝܬܘܟ ܡܢ ܓܘ ܥܦܪܝ. ܥܦܪܗ، ܒܝܬܐ ܕܝܗ ܕܝܬܝܒܐ ܓܘܗ ܫܝ ܠܐ ܝܠܗ ܕܝܗ. ܐܕܝ ܕܝܬܝܒܐ ܓܘܗ ܫܝ ܠܐ ܝܠܗ ܐܢܐ. ܚܕܟܡܐ ܒܥܝܢ ܬܚܡܢܢ، ܝܡܐ ܐܢܝ ܟܡܐ ܫܢ̈ܐ ܗܘܐ ܠܬܡܐ، ܠܐ ܝܠܗ ܐܡܝܪܐ، ܝܘ ܥܒܕܢ ܕܣܩܝܠܘܬܐ ܠܒܝܬܝ، ܥܒܕܢ ܕܒܢܝ، ܥܒܕܢ ܕܬܘܪܐ ܕܓܘ ܒܝܬܝ، ܠܐ ܝܘܢ ܬܚܘܡܢܐ ܡܘܦܠܚܐ ܐܝܕܗ ܘܪܫܗ ܠܚܕ ܡܢܕܝ ܕܚܢܝ ܟܐ، ܘܟܠ énergie ܕܝܗ، ܟܠ ܬܚܡܢܬܗ ܠܗܘܬܐ، ܕܐܟܝ ܐܝܒܝ ܡܡܪܢܗ ܒܝܒܘ ܗܘܪܡܙ. ܦܚܐ ܠܐ ܐܡܪ، ܝܘ ܡܐ ܣܘܪܝܐ ܐܘܩܪܐ ܚܪܒܐ ܝܠܗ، ܡܐ ܡܪܝܘܬܐ ܐܘܩܪܐ ܚܪܒܐ ܝܠܗ. ܦܚܐ ܠܐ ܐܢܫ̈ܐ، ܓܢܗܐ ܬܪܝ، ܚܣܕܘܬܐ ܗܘܐ. ܐܝܐ ܫܝ ܥܝܠܐ ܕܚܘܐ ܘܐܕܡ، ܩܒܝܠ ܟܡ ܩܛܠ ܗܘܐ ܠܗܒܝܠ. ܐܚܘܬܐ ܗܘܐ. ܘܒܢ ܦܚܐ ܠܐ ܐܡܪ، ܐܢܝ ܡܢܕܝ ܠܐ ܒܪܐ ܓܘ ܣܘܪܝܘܬܐ، ܘܐܢܝ ܡܢܕܝ ܠܐ ܒܪܐ ܐܢܐ ܓܘ ܥܦܪܐ. ܟܐ ܒܪܐ، ܒܣ ܚܢ ܐܡܝܪܝ، ܓܢܒ̈ܐ ܒܪܝܐ ܠܐ ܐܬܝ، ܬܪܥܐ ܓܒܝܐ ܝܠܗ ܦܬܝܚܐ. ܐܢܝ ܕܝܠܗ ܐܬܝ ܡܒܪܝܐ، ܝܕܥܚ ܚܕ ܣܘܪܝܐ ܠܐ ܙܠܐ ܒܐܝܕܐ ܩܛܠܝ ܐܢܫ̈ܐ. ܒܣ ܐܝܒܗ ܡܚܙܝ ܐܘܪܚܐ. ܐܝܢܝ ܟܐ ܠܐ ܝܢܐ ܢܩܠܐ ܩܕܡܝܬܐ ܒܪܝܬܐ ܕܚܢܝ ܟܐ. ܫܡܝܥܬܐ ܝܘܢ ܕܐ ܡܬܐ ܐܚܪܬܐ ܣܘܪܝܐ ܕܚܢܝ ܟܐ، ܢܫܘܬܐ ܒܓܢܗ ܦܝܫܐ ܝܗܘܐ ܐܢܝ ܘܚܕܟܡܐ ܟܘܪܕܝܐ ܚܕ ܚܨܐ، ܟܡܐ ܩܛܠܝ ܗܘܐ ܠܗ ܐܢܐ ܢܫܘܬܐ. ܠܐ ܝܠܗ ܢܩܠܐ. ܐܝܡܢ ܕܐܡܪܘܬܢ ܝܠܗ ܐܢܐ ܡܢܕܝܢ̈ܐ ܠܥܦܪܗ ܒܓܢܗ، ܐܘܐ ܡܐ ܓܘܘܒ ܠܘܟܘܢ؟ ܟܢܪܬ ܡܝ، ܐܝܡܝ ܒܩܪܘܢܐ؟ ܝܥܢܝ ܐܝܡܢ ܕܡܬܒܬܢ ܝܠܗ ܐܢܐ ܡܢܕܝܢ̈ܐ ܪܫܡܣܐ، ܠܐ ܝܥܢܝ ܕܥܒܕ ܠܗ ܫܪܐ، ܝܥܢܝ ܢܝܚ ܕܒܒܟ ܘܢܝܚ ܕܝܡܟ، ܥܒܕ ܠܗ، ܐܝܬܠܗ ܐܢܐ ܩܛܪ̈ܐ ܐܝܬ، ܐܘܐ ܡܐ ܒܐܡܪ، ܒܐܡܪ ܐܢܐ ܠܝܬ ܠܝ ܠܐ ܣܘܓ ܘܠܐ ܣܒܒ ܓܘ ܐܘܐ ܡܢܕܝ؟ ܝܘ ܚܕ ܐܢܫܐ ܙܬܢ، ܐܝܕܐ ܐܢ ܚܕ ܐܢܫܐ ܡܬܐ ܒܩܪ ܒܠܟܐ ܦܬܚ ܠܒܗ، ܒܣ ܐܢ ܐܬܐ، ܐܢ ܚܕ journalist ܓܙܬܓܝ ܒܩܪ، ܒܥܒܕܐ ܓܢܗ، ܝܥܢܝ ܒܐܡܪ ܐܢܐ ܠܐ ܐܡܝܪܝ ܚܕ ܡܢܕܝ ܕܚܢܝ ܟܐ. مثلا ܝܐܡܪ ܗܘܐ، ܗܘܪܡܙ ܦܝܫܠܗ ܣܒܒ ܩܛܠܬܐ ܕܒܪܘܢܝ، ܥܝܠ ܕܝܢ، ܗܕܟ ܝܐܡܪ ܗܘܐ، ܒܣ ܓܘ ܓܙܬܐ، ܓܘ journal ܐܝܓܗ ܒܩܪܝ، ܝܡܝ ܬܪܘܨܐ، ܐܝ ܣܕܬ ܗܘܐ مسؤولية ܗܘܪܡܙ ܟܢܪ ܕܗܘ ܡܢܕܝ، ܝܡ ܠܐ، ܝܡ حياة ܕܝܝ ܝܡ ܠܐ ܝܘܢ ܐܡܝܪܐ ܚܕ ܡܢܕܝ ܕܚܢܝ ܟܐ. ܗܠܒܬ ܠܡܠܘܟܐ ܕܚܬܝ ܐܡܝܪܗ، ܠܡܡܝ ܫܘܠ ܐܡܝܪܐ. ܝܥܢܝ ܚܢ ܐܡܢ ܠܐ ܬܚܘܓܐ ܡܕܓܠܘܟ. ܠܐ ܠܢ، ܠܐ ܠܙܡܐ ܚܕ ܡܢܕܝ ܡܕܓܠܘܟ. ܐܢܐ ܟܢܪ ܒܓܗܐ ܕܡܚܐ ܗܘܐ ܬܦܩܬܐ ܠܒܝܬܐ، ܬܒܝ ܐܘܬ ܗܘܐ ܢܫܘܬܢ ܐܬ ܦܪܢܣܐ ܐܢܝ ܫܝ، ܝܡܝ ܡܝܬܚ ܠܗ ܠܚܕܕܐ، ܚܘܫ ܠܐ ܒܪܝܐ ܫܪܝ ܚܘܫ ܟܘ ܐܢܐ ܦܣܚܘܬܐ، ܒܬܪ ܬܪܝ ܝܘܡܢ̈ܐ، ܥܒܕ ܗܘܐ ܐܝܬ ܗܘܐ ܫܥܪܐ. ܒܒܝ ܬܒܝ ܡܓܘܠܒ ܒܘ ܚܩܘܬܐ، ܠܐ ܝܗܘܐ ܥܝܦܐ ܥܦܪܗ، ܟܢܪ ܕܘܩܪܐ. ܝܥܢܝ ܠܐ ܝܗܘܐ ܚܕ ܫܥܪܐ ܠܐ ܒܣܝܡܐ ܡܘܥܒܪ ܗܘܐ ܠܢ، ܡܪܝܪܐ ܗܘܐ ܒܚܩܘܬܐ. ܐܢ ܝܘܡܢ̈ܐ ܕܥܒܪ ܗܘܐ ܠܗ، ܡܡܝ ܝܗܘܐ ܒܩܝܪܐ ܡܢ ܥܦܪܗ، ܝܐܡܪ ܥܦܪܗ، ܗܬܐ، ܒܓܙܬܐ ܫܝ ܒܐܡܪܐ، ܝܡܝ ܩܡ ܡܚܐ ܠܘܟ ܬܦܩܬܐ ܠܒܝܬܐ، ܝܐܡܪ، ܗܘܝܐ ܝܡ ܓܠܟܐ ܓܡܘܕܐ ܗܘܐ، ܝܡ ܓܠܟܐ ܫܬܝܐ ܝܘܢ ܗܘܐ، ܒܕܘܪܐ ܫܝ ܗܡܙܡ ܠܝ ܡܚܐ ܠܝ. ܚܠܨܬܐ ܕܝܪܚܐ ܕ5 ܗܘܐ، ܟܠܢ ܬܝܫܘܪܬ ܝܘܚ ܗܘܐ ܠܒܝܫܐ. ܒܣ ܕܝܡܝ ܓܡܕܘܬܐ. ܝܡ ܐܬܐ ܗܘܐ ܠܗ ܥܣܟܪ ܝܐܡܪ ܒܓܢܗ ܫܝ ܚܙܐ ܠܗ ܡܩܪܐ ܝܘܢ ܗܘܐ ܫܬܝܐ. ܐܚܢܢ ܬܡܐ ܝܘܚ ܗܘܐ ܕܐܟܝ ܐܝܒܘܟ ܐܘܩܪܐ ܡܕܓܠܬ. ܒܓܗ ܡܡܝ ܟܐ ܒܩܪ ܠܥܦܪܗ، ܝܐܡܪ ܐܦܪܘ ܩܡ ܐܙܠܚ ܘܡܚܐ ܠܘܟ ܬܦܩܬܐ ܠܒܝܬܐ ܕܐܚܘܢܝ. ܝܐܡܪ والله ܝܐܡܪ ܒܢܣ ܒܟܬ ܡܡܝ ܝܐܡܪ. ܐܝܐ ܟܡ ܬܪܟܣܐ ܠܝ، ܐܝܐ ܐܡܝܪܐ ܠܗ ܠܝ، ܣܥܬ ܒܣ ܩܛܥܐ ܓܠܐ ܥܒܕ ܗܘܐ ܠܗ ܫܪܝ، ܝܐܡܪ ܐܡܝܪܐ ܒܟܬ ܡܡܝ ܠܗ ܠܝ، ܕܘܟܬ ܩܕ ܗܘܪܡܙ ܓܠܐ، ܣܝ ܬܡܐ ܩܛܥܬ ܓܠܐ. ܬܡܐ ܡܓܘܚܕܐ ܝܘܢ ܡܚܕܕܐ. ܟܘܢ ܟܐ ܒܒܝ ܐܡܝܪܗ ܝܐܡܪ، ܐܦܪܘ ܬܡܠ ܕܪܐ ܠܘܟ ܝܕܥܬ ܬܡܐ ܩܛܥܐ ܓܠܐ. ܬܡܐ ܐܫܬܐ ܡܬܡܘܡܐ ܩܡ ܐܬܬ ܠܩܪܝ ܩܛܥܬ ܓܠܐ. ܐܢ ܗܘܝ ܡܬܡܡܬܐ ܬܡܐ، ܚܠܨܬܐ، ܗܝܘ، ܒܣ ܟܡ ܛܪܫܐ ܠܘܟ ܦܠܓܘܬܐ ܬܡܐ. ܝܢ ܒܢܣ ܒܟܬ ܡܡܝ ܙܠ ܝܕܥܚ ܡܢ ܡܚܝܠ ܬܦܩܬܐ. ܝܢ ܝܘܡܐ ܕܝܕܥܢ ܓܢܝ، ܝܐܡܪ ܐܩܠ ܕܝܝ ܝܢ ܟܝܙ ܕܐܢܫܐ ܝܠܗ. ܐܝ ܡܐ ܡܥܢܐ ܝܠܗ، ܐܢ ܚܕ ܐܢܫܐ ܐܡܪ ܗܝ ܩܛܠܚ ܐܢܫ̈ܐ، ܐܝ ܒܩܛܠ ܐܢܫ̈ܐ ܬܡܟ. ܐܘ ܡܥܢܝܬܐ ܐܢܐ ܚܕ ܡܢܕܝ ܐܚܪܢܐ ܠܐ ܒܦܗܡܢ. ܐܢܐ ܣܡܐ ܘܪܒܐ، ܚܢ ܐܡܝܪܐ ܚܬܝ، ܗܠ ܝܪܚܐ 3 ܚܙܝܐ ܠܢ ܝܡܐ ܡܠܟ، ܒܩܪܐ ܚܕ ܡܢܕܝ ܡܝ ܒܢܐ ܘܕܘܟܣܐ ܚܬܐ ܕܝܘܟܘܢ. ܚܩܘܬܐ ܝܡܐ ܕܚܒܠܝܢ ܨܚ ܟܠܝܘܟ ܠܗܒܐ ܕܝܡܢ ܘܒܒܢ، ܡܘܩܪܐ ܝܡܘܟ، ܕܟܠܘܟ، ܚܙܘܟ، ܡܝܠ ܒܪܝܐ، ܒܬܝ ܨܝܐ ܚܕ ܚܡ ܬܚܡܢܘܟ ܗܠ ܟܡ ܚܙܘܟ ܦܓܪܐ ܕܝܡܝ، ܒܓܢ ܒܬܪ ܟܡ ܚܙܘܟ ܦܓܪܐ ܕܝܡܝ، ܒܢܣ ܕܝܠܗ ܨܚܘܬܐ ܚܕܟܐ ܘܚܕ ܩܦܛ ܗܘܐ ܠܗ. ܒܣ ܟܠܗ ܠܢ ܝܕܥܘܟ ܚܠܨܬܐ ܕܝܪܚܐ ܕ6، ܟܠ ܬܪܥܐ ܦܬܚ ܗܘܐ ܠܗ. ܟܠ ܬܪܥܐ ܦܬܚ ܗܘܐ ܠܗ، ܝܗܘܐ ܒܝ، ܐܬܐ ܗܘܐ، ܗܘܝ ܗܘܐ ܚܨܐ ܠܐܠܢ، ܗܘܝ ܗܘܐ ܪܘܫܐ ܠܐܠܢ، ܐܡܝ، ܡܕܡ ܠܐ ܐܦܪܘ ܡܩܪܬ ܡܚܟܝ ܡܢܗ ܠܐ ܐܡܝܪܐ ܠܕܘܠܘܬܐ، ܘܙܢ ܒܡܝ ܗܘܐ ܚܕ 20 ܐܢܫ̈ܐ، ܚܕ 30، ܚܕ 50 ܒܙܢܝ، ܒܙܢ ܒܛܥܘܚ ܠܗܘ ܐܢܫܐ. ܒܝܢ ܩܡܬܐ، ܝܥܢܝ، ܒܠܟܐ ܚܕܟܡܐ ܡܢܕܝ ܠܐ، ܐܡܪ ܕܝ ܠܐ ܝܠܗ ܚܙܝܬܐ ܚܕܟܡܐ ܡܢܕܝ، ܒܣ ܗܘ ܠܫܡܝܬܐ، ܝܡܝ، ܝܥܢܝ، ܚܕ ܦܪܩܐ ܦܬܘ ܓܘ ܡܬܐ، ܟܠ ܡܬܝ ܙܒܠ ܛܥܝܐ ܚܕ ܦܪܩܐ. ܣܚܬ ܚܕ ܦܪܩܐ ܙܒܠ ܣܚܬ ܚܕ ܐܢܫܐ ܐܘ ܩܪܬ ܥܒܕ ܚܕܡܘܬܐ ܠܡܬܐ ܠܡܪ̈ܥܝܐ، ܚܕ ܐܢܫܐ ܫܠܝܚܐ ܦܬܐ ܕܗܘ ܐܢܫܐ. ܝܥܢܝ يمكن ܕܗܘ ܩܪܬ ܐܚܪܢܐ ܓܘܠܓܢ. ܝܐ ܐܡܪܬ ܗܘܐ ܐܢܫ̈ܐ ܦܫܛܝ ܗܘܘ ܠܟܝ ܡܢܕܝܢ̈ܐ ܪܫ social media، ܝܥܢܝ ܪܫ Facebook ܘܗܕܟܐ. ܡܐ ܡܢܕܝܢ̈ܐ ܦܫܛܝ ܗܘܘ ܠܟܝ؟ ܚܩܘܬܐ ܓܪܓ ܐܬܐ ܗܘܐ message ܕܠܝ، ܩܕܡܝܐ، ܡܣܐ ܝܡܝ ܗܘܐ ܠܗ فكر ܕܝܗ، ܣܒܒ ܡܝܠ ܒܪܝܐ، ܗܕܟܐ ܝܡܝ ܗܘܐ ܠܗ ܠܝ، ܝܡܝ ܡܬܘ ܚܕܟܡܐ ܐܢܫ̈ܐ ܐܝܬ ܗܘܐ ܥܝܢܐ ܠܐܦܪܘܟܘܢ ܠܒܝܬܘܟܘܢ. ܐܘ ܡܢܕܝ ܓܪܓ ܒܩܝܪܐ ܝܠܗ ܠܢ. ܝܡܝ ܒܠܟܐ ܗܘܐ ܣܒܒ ܚܕ ܡܢܕܝ ܕܚܕ ܢܝܟܐ ܡܢܕܝ ܕܝܠܗ ܓܘ ܕܘܟܘܢ ܟܒܝ ܗܘܐ ܫܩܠܝ ܗܘܐ ܠܗ. ܝܥܢܝ ܟܢܐ ܕܚܕ ܓܪܓ ܐܬܐ ܦܟܪܬܐ، ܒܠܟܐ ܡܘܩܪܐ، ذاتاً ܟܠ ܫܡܝ ܗܘܐ، ܝܡܝ ܐܢܫ̈ܐ ܬܠܬܐ ܕܝܠܗ ܬܡܐ، ܝܡܝ ܓܠ ܐܬܚܢ ܟܡܝ ܗܘܐ، ܓܪܓ ܠܐ ܙܠܚܘܢ ܪܩܐ، ܚܘܪܘܢ ܩܡ ܐܩܠܘܟܘܢ، ܢܬܚܘܓ ܓܪܓ ܛܥܘܬܘܢ ܕܫܡܢ ܕܝܘܟܘܢ ܒܬܪܝ، ܫܝ ܩܡ ܬܪܥܐ. ܓܪܓ ܐܬܐ ܗܘܐ ܠܗ messageܐ ܟܢܐ ܕܚܕ ܢܝܟܐ. ܐܢܐ ܓܘ ܟܠ ܕܐܢܝ ܡܢܕܝ ܟܒܢ ܗܘܐ ܒܩܪܢ ܗܘܐ ܚܕ ܡܢܕܝ ܢܫܘܬܢ، ܠܡܪ̈ܥܝܐ ܕܝܢ. ܝܕܥܢ ܚܕ ܡܢܕܝ ܓܪܓ ܝܩܘܪܐ ܝܠܗ، ܟܘܢ ܐܕܝܠܗ ܐܬܝ ܠܩܛܠܫܝ ܡܬܝ ܝܠܗ، ܐܕܝܠܗ ܐܝ ܡܚܟܘܚ ܝܡ ܐܕܝܠܗ ܦܝܫ ܣܒܒ ܕܗܘ ܩܛܠܫܝ ܡܫ ܡܬܝ ܝܠܗ. ܟܒܢ ܒܩܪܢ ܡܢܝܗܝ، ܐܝܡܝ ܒܘܫ ܝܩܘܪܐ ܝܬ ܠܒܝܗܝ. ܕܐ ܒܟܬܐ ܩܛܠܬܐ، ܕܐ ܝܡܐ ܩܛܠܬܐ، ܚܕ ܒܒܐ ܦܝܬܐ، ܒܘܫ ܝܩܘܪܬܐ ܝܠܗ ܠܝܗܝ. ܐܢ ܒܬܪ ܕܗܘ ܡܢܕܝ، ܒܬܪ ܕܗܘ ܫܘܠܐ، ܐܕܝܠܗ ܦܝܫ ܣܒܒ ܚܕܟܡܐ ܡܪ̈ܥܝܐ ܦܠܛܝ. ܝܥܢܝ، ܐܝܐ ܚܕܟܡܐ تقليلا ܒܬ عدالة ܒܨܝܕܝ، ܐܢ ܚܕ عيبܐ ܟܒܝ ܡܛܫܐ ܪܫܐ. ܝܥܢܝ، ܗܕܐ ܡܣܬܐ ܐܝܐ ܢܝܟܐ ܝܠܗ. ܐܚܢܢ ܠܐ ܝܘܚ ܒܛܥܝܐ ܚܘܙܕܐ ܨܝܕܝ ܠܚܨܢ، ܐܘ ܠܐ ܝܠܗ ܚܕ ܫܘܠܐ ܐܢܐ ܚܩܘܬܐ، ܐܢܐ ܚܩܘܬܐ. ܐܢܐ ܡܩܪܬܐ ܗܘܚ ܐܢܐ ܚܩܫܝ، ܦܚܠܬ ܗܘܐ ܠܚܩ ܩܛܠ ܗܘܐ ܠܗ ܝܡܢ ܒܒܢ. ܐܘ ܡܢܕܝ ܟܒܘܚ ܐܘ ܡܘܚܐ. ܡܩܪܬܐ ܕܝܘ ܐܢܐ ܚܩܫܝ، ܒܬܪ ܐܝܬ ܡܘܬܐ، ܐܝܬ ܩܛܠܐ ܓܘ ܕܗܘ ܫܘܠܐ، ܡܩܪܬܐ ܐܢܝ ܚܩܢܐ ܫܝ ܝܕܥܢ ܚܩܝ ܝܠܗ. ܒܩܪܘܢܐ ܐܚܪܢܐ ܠܚܬܚ ܓܡܝܠܐ، ܡܢ ܗܕܐ ܘܗܕܟ ܡܐ ܟܒܘܬܢ ܥܒܕܘܬܢ؟ ܐܚܘ ܗܕܟܐ ܐܘܠܢ، ܐܚܢܢ ܐܘܠܢ ܟܠܝ ܕܝ ܒܬ ܚܫܒܐ ܒܐܚܢܢ ܐܡܝܪܘܟ ܩܕ ܒܥܝܘܚ ܡܠܬܢ ܥܠܡܢ ܚܕ ܗܝ ܚܕ ܙܕܥ ܐܘܪܚܐ ܚܕ ܫܪܐ ܐܡܪ ܐܢܐ ܗܘ ܡܢܕܝ ܒܥܝ ܥܒܕܢ ܠܗ ܠܘܟ، ܦܝܫܚ ممنون، ܢܟܪ ܝܘܚ ܠܐܢܐ ܡܢܕܝܢ̈ܐ. ܚܕܟܡܐ، ܟܠ ܐܢܫ̈ܐ ܠܐ ܝܒܥܝ ܥܒܕܝ، ܝܕܥܚ ܚܕܟܡܐ ܟܐ ܒܥܝ، ܐܢ ܠܐ ܝܒܥܝ ܥܒܕܝ. ܐܚܢܢ ܙܘܕܢܐ ܛܠܒܘܚ ܙܬܢ ܡܢܕܝ ܓܘ ܐܝܕܐ ܕܕܘܠܬܐ، ܘܐܢ ܟܠܝ ܒܕܘܠܬܐ ܗܘ ܡܢܕܝ ܡܥܕܠܐ ܠܗ ܠܢ. ܕܦܪܫܐ ܠܗ. ܓܘ ܡܢܒܥ ܚܕܟܡܐ ܐܢܫ̈ܐ ܣܒ̈ܐ ܗܘܘ، ܠܐ ܝܗܘܐ ܚܕܟܡܐ ܐܢܫ̈ܐ ܠܐ ܕܦܘܠܝܛܝܩܐ، ܠܐ ܕسياسة، ܠܐ ܕܫܘ ܡܢܕܝ، ܕܗܝ ܗܘܐ ܐܘܠܝ ܪܒܬܐ ܒܪܝܬܐ ܪܫܝܢ. مثلا ܗܘܢܝ ܗܣܐ ܒܝܠ ܕܘܠܬܐ ܒܪܝܐ ܚܕ ܡܢܕܝ، ܩܪܫ ܕܝܗ ܥܒܝܕ ܚܕ ܡܢܕܝ، normal ܨܝܕܝ ܗܘܘ ܠܗ، ܠܐ ܙܠܝ ܩܛܠܝ ܗܘܘ ܠܗ. ܗܕܐ ܦܝܫܝ ܐܪܒܥܐ ܡܢܕܝܢ̈ܐ ܐܚܢܢ، ܟܠ ܚܕ ܫܫ ܟܐܦܐ ܓܘ ܪܫܐ ܕܗܘ ܐܚܪܢܐ، ܬܡܐ ܠܐ ܝܕܥܚ ܕܡܢܝ ܝܠܗ. ܠܐ ܝܠܗ. ܐܡܘܟ ܐܘܐ ܝܠܗ، ܐܘܐ ܡܬܘܠ ܟܐܦܐ ܓܘ ܪܫܐ ܕܗܘ ܐܚܪܢܐ، ܐܡܘܟ ܐܘܐ ܐܚܪܢܐ ܝܠܗ، ܐܚܪܢܐ ܡܬܘܠ ܟܐܦܐ ܓܘ ܪܫܐ ܕܗܘ ܐܚܪܢܐ. ܝܥܢܝ ܐܝܓܗ ܕܐܡܪܢ ܠܘܟ ܐܪܒܥܐ ܡܢܕܝܢ̈ܐ، normal ܝܕܥܬ ܡܥܢܝܐ ܡܐ ܦܝܫܐ ܐܢ ܐܪܒܥܐ ܡܢܕܝܢ̈ܐ. ܠܐ ܝܠܗ. مثلا، ܡܢ ܕܘܠܬܐ، ܡܢ ܕܛܘܪ̈ܢܐ، ܡܢ ܕܥܫܝܪ̈ܐ، ܘܡܠܬܢ، ܐܢܐ ܐܪܒܥܐ ܡܢܕܝܢ̈ܐ ܝܠܗ. ܒܕ ܐܢܐ ܐܪܒܥܐ ܡܢܕܝܢ̈ܐ ܟܐ ܡܦܝܬܝ ܠܢ ܟܠܗ ܠܗ. ܟܠ ܚܕ ܕܪܝܐ ܚܫ ܠܗܘ ܐܚܪܢܐ. ܐܘܪܚܢ ܓܠܟܐ ܡܘܚܠܛܐ ܠܗ ܒܩܡܬܐ. ܐܘܪ̈ܚܬܢ ܒܬ ܚܠܛ ܠܗ، ܗܝܫ ܗܘܠܢ ܒܛܥܝܐ ܐܘܪ̈ܚܬܢ ܕܐܟܝ ܒܢ ܡܥܕܠܚ ܠܗ ܓܢܢ. ܕܐܟܝ ܡܘܚܠܛ ܠܗ ܐܘܪܚܐ ܠܐܠܘܟܘܢ؟ ܐܘܪ̈ܚܬܢ ܡܘܚܠܛ ܠܗ ܠܢ ܙܘܕܢܐ ܡܢ ܐܢܫ̈ܐ ܕܝܢ ܕܝܗܘܐ ܬܡܐ، ܕܐܡܝܪܗ ܗܘܠܗ ܓܘ ܐܝܕܬܐ ܕܐܢ ܐܚܪ̈ܢܐ، ܠܐ ܛܥܝܘܬܘܢ ܐܠܝܗܝ، ܚܕ ܒܬ ܗܘܐ ܒܐܡܪ ܗܘܐ ܠܐ، ܗܘܠܗ ܨܝܚ ܒܬ̈ܐ ܠܐ ܥܒܕܘܬܘܢ ܡܪܩ، ܗܘ ܐܚܪܢܐ ܒܐܡܪ ܗܘܐ ܠܐ، ܗܘܠܗ ܩܛܝܠܐ ܫܝܫܐ ܓܘ ܡܝܐ، ܗܘ ܐܚܪܢܐ ܒܐܡܪ ܠܐ، ܗܘܠܗ ܠܒܠܐ ܕܐܢ ܠܝܟܐ، ܡܕ ܟܒܝܪܐ، ܟܒܝܪܐ، ܟܒܝܪܐ ܐܬܐ ܠܗ ܬܢܝܬܐ ܗܕܟܐ ܚܫܟܢܐ ܗܢܐ، ܡܘܚܢ ܚܘܚ ܠܒܓܕܕ ܒܕܘܠܘܬܐ. ܦܬܠܐ ܐܠܢ. ܐܚܢܢ ܐܚܘܬܝ ܟܠ ܚܕ ܐܚܘܢܝ ܠܒܫܪܒܐ ܡܢܝ ܕܚܙܐ ܠܦܓܪܐ ܕܝܡܝ، ܐܚܢܢ ܟܠ ܒܙܘܪܐ ܝܠܗ ܡܢܝ. ܘܐܚܢܢ ܐܢܐ ܐܪܒܥܐ ܪܒܐ ܐܚܪܢܐ ܝܠܢ ܓܘ ܕܦܪܢܣܐ ܝܘܚ ܘܐܝ ܥܕܢܐ ܐܣܝܐ ܝܘܚ ܐܠܗ ܠܝܒܢ ܩܠܩ ܠܢ ܓܠܟܐ ܐܚܢܢ. ܘܐܝܬܠܢ ܡܡܘܬܐ ܘܚܠܘܬܐ ܫܝܐ ܐܚܢܢ، ܐܚܘܬܐ ܕܝܡܝ، ܐܚܘܬܐ ܢܦܢܝ ܐܡܝܪܗ ܟܠ ܡܗܒܐ ܥܒܕܝ ܗܘܐ. ܡܝ ܫܘ ܡܢܕܝ ܠܐ ܝܠܗ ܒܦܠܛܐ. ܐܚܢܢ ܝܥܢܝ ܕܘܠܬܐ ܡܐ ܥܒܕܘܚ ܝܢܐ ܝܗܘܐ ܩܠܚ ܐܡܝܪܘܟ، ܝܥܢܝ ܚܕ ܚܨ ܚܕ ܟܪܐ ܡܢ ܟܪܝ ܝܘܚ ܒܫܟܪܚ ܠܗ. ܚܕ ܚܨ ܕܒܪܚ ܛܒܬܐ ܒܫܟܪܚ ܠܗ. ܚܕ ܬܐܡܪ ܐܘܐ ܡܢܕܝܢ̈ܐ ܛܒܐ ܠܐ ܠܘܟܘܢ ܒܕܘܚ ܠܗܘܢ ܡܢܕܝܢ̈ܐ ܒܫܟܪܚ ܠܗ. ܝܥܢܝ ܩܠܢ ܝܐܟܠ ܗܕܟܐ ܝܘܡܐ ܕܝܠܗ ܗܕܟܐ ܒܪܝܐ، ܝܘܡܐ ܕܝܠܗ ܦܝܬܐ ܝܡܝ ܘܒܒܝ، ܗܠܐ ܩܠܐ ܓܘ ܟܠ ܡܢܕܝܢ̈ܐ. ܗܪ ܒܬ ܠܗ ܩܘܢܝܐ ܕܕܘܢܝܐ، ܘܠܐ ܫܡܝ ܒܝܕ ܐܘܐ ܡܢܕܝܢ̈ܐ. ܝܥܢܝ ܐܘܐ ܡܢܕܝ ܛܠܒܢܐ، ܝܥܢܝ 11 ܝܠ̈ܐ ܝܘܚ، ܘܡܐ ܠܐ ܣܪܚܬܐ ܕܝܢ، ܣܪܚܬܐ ܕܐܚܘܢܢ ܟܗܢܐ، ܣܪܚܬܐ ܕܐܚܘܢܢ ܐܘ ܠܐ ܨܝܚ، ܐܕܝܠ ܓܘ ܕܒܝܬܐ، ܐܘ ܙܥܘܪܐ، ܣܪܚܬܐ ܕܐܢܐ ܬܪܝ، ܐܕܡܐ ܐܠܗ ܗܘܝ ܠܗ ܡܥܢܝ ܠܢ. ܠܐ ܣܪܚܬܐ ܕܟܠܗ ܠܢ ܫܝ ܐܚܢܢ ܫܘ ܡܢܕܝ 11. ܝܥܢܝ ܙܘܕܢܐ ܟܠܢ ܬܒܝܪ ܦܝܫܐ ܠܒܢ ܠܐ ܝܕܥܚ ܕܐܟܝ ܒܬܚ ܠܓܢܢ. ܓܘ ܒܝܬܢ ܠܐ ܒܢ ܚܝܪܚ ܒܓܢܢ، ܠܐ ܒܢ ܚܝܪܚ ܥܝܠ ܕܝܢ، ܡܕܝ ܠܒܢ ܦܝܫܐ، ܡܕܝ ܠܐ ܬܚܡܢܬܢ ܒܪܝܐ، ܕܐܟܝ ܚܙܚ ܠܒܒܢ. ܡܢܝ ܕܚܕ ܥܒܕ ܠܗ، ܠܡܐ ܕܚܕ ܥܒܕ ܠܗ، ܝܣܘܪ، ܕܐܝܡܐ ܠܗ ܓܘ ܕܪܫܢ. ܠܐ ܒܢ ܕܡܟܘܚ. ܡܕ ܠܐ ܚܙܚ ܠܒܒܢ ܠܐ ܒܢ ܕܡܟܘܚ. ܝܕܥܚ ܥܕܠܘܬܐ ܘܐܢܐ ܫܘܠܢ̈ܐ ܙܘܕܢܐ ܝܪܚܝ، ܟܐ ܒܝ ܒܕܢܬܐ ܫܩܠܝ، ܒܠܝ ܒܚܙܝܬܐ ܒܒܢ، ܥܕܠܘܬܐ ܟܐ ܒܘܚ ܗܘܐ، ܡܕ ܒܘܫ ܕܘܕܐ ܚܙܚ ܗܘܐ ܠܗ ܒܘܫ ܟܐ ܒܘܚ ܗܘܐ. چونکە ܡܕ ܠܐ ܚܙܚ ܠܒܒܢ، ܠܐ ܝܠܗ ܠܐ ܕܘܣܝܢ ܒܦܬܚܐ، ܠܐ محكمة ܒܦܬܚܐ، ܐܢܐ ܡܢܕܝܢ̈ܐ ܠܐ ܝܠܗ ܒܦܬܚܐ. ܕܒܝܢ ܐܕܝܐ ܐܝܡܢ ܝܥܢܝ ܡܛܘܬܢ ܠܢܝܚܘܬܐ، ܝܥܢܝ ܐܝܡܢ ܚܙܘܬܢ ܝܠܗ ܒܒܘܟܘܢ، ܝܥܢܝ ܐܝܡܢ ܝܕܥܘܬܢ ܡܢܝ ܥܒܕ ܠܗ ܗܕܟܐ؟ ܙܘܕܢܐ ܚܙܚ ܦܓܪܐ ܕܒܒܢ ܝܠܗ، ܘܐܢ ܐܡܪܝ ܐܘܠܢ ܠܐ ܠܢ ܦܓܪܐ ܕܒܒܢ ܝܠܗ، ܚܙܝܬܐ ܦܓܪܐ ܕܒܒܢ ܝܠܗ. ܝܥܢܝ ܛܠܒܚ ܚܕ ܝܕܥ ܫܝ، ܡܗܝ ܠܒܪܝܐ، ܐܢ ܗܘܐ ܚܕ ܟܕ وجدان ܘܠܒܐ نازك، ܝܥܢܝ ܐܬ ܒܪܘܬܢ ܝܥܒܕܚ ܗܝܒܝ ܡܢܗ. ܝܥܢܝ ܒܣ ܗܕܟܐ ܟܠ ܚܕ ܡܫܡܥ ܠܗ ܓܢܗ ܐܕܝܐ ܘܠܐ ܡܚܟܐ. ܝܥܢܝ ܚܕ ܟܕ وجدان ܕܝܗ ܡܦܠܚܝ ܠܗ، ܝܥܢܝ ܐܘܐ ܡܢܕܝ ܟܐ ܒܚܠ ܓܪܫܐ ܟܬܪ ܡܢܝܗܝ، ܝܥܢܝ ܥܒܕ ܠܗ قصور عفو، ܥܒܕ ܠܢ بحث ܕܝܢ ܫܝ، ܠܐ ܟܐ ܒܚ ܥܒܕܚ بحث ܕܝܢ ܫܝ، ܒܣ ܙܘܕܢܐ ܕܘܟܐ ܙܢܝ، ܕܘܟܐ ܦܬܠܘܚ، ܕܘܟܐ ܩܠܩ ܠܢ، ܕܘܟܐ ܟܐ ܦܫܩܠ ܠܢ، ܫܡܐ ܕܡܬܐ ܝܢ ܦܠܛ ܠܗ، ܫܡܐ ܕܐܦܪ ܦܠܛ ܠܗ. ܫܡܐ ܕܐܦܪ ܦܠܛ ܠܗ. ܐܘܐ ܠܐ ܝܠܗ ܡܚܟܘܝܐ ܠܡܗ. ܐܕܝܐ ܛܠܒܢ ܗܘܐ ܡܢܝܗܝ، ܚܕܟܡܐ ܐܢܫ̈ܐ ܕܝܢ، ܠܐ ܗܘܢܝ ܗܘܐ ܠܢ ܒܠܘ، ܠܢ ܒܠܢ، ܚܡܝܪܐ ܐܚܘܢܝ، ܐܘ ܪܒܐ، ܝܢ ܚܕܟܡܐ ܐܢܫ̈ܐ ܝܠܘܢ̈ܐ، ܠܢ ܒܠܢ، ܠܢ ܒܠܝܢ، ܐܬܐ ܗܘܐ ܡܓܠ ܡܚܟܐ ܗܘܐ ܡܢܗ ܒܘܫ ܡܚܟܐ ܗܘܐ. ܐܢ ܚܕܟܡܐ ܒܠܘ ܙܠܐ ܠܐ ܐܡܪ، ܚܕܟܡܐ ܒܠܢ ܙܠܐ ܠܐ ܐܡܪ. مثلا ܐܢܐ ܕܫܬܐ قصور ܥܒܝܪܐ، ܗܝܫ ܩܡ ܠܗ ܥܒܕ ܠܗ ܐܚܘܬܝ ܟܡ ܕܝܠܗ ܥܒܕ ܠܗ ܠܗܘ ܐܢܫܐ. ܚܙܐ ܠܗ ܬܡܐ، ܦܓܪܐ ܕܝܡܝ ܚܙܐ ܠܗ ܡܝܬܐ. ܦܓܘ ܦܬܘܠܐ ܥܪܩ ܠܗ. ܚܕ ܡܢܕܝ ܡܘܚܠܝ ܕܘܟ ܥܣܝܡ ܓܢܢ ܠܐ ܡܚܟܚ ܗܘܐ ܠܗ. ܗܕܐ ܕܐܬܐ ܠܗ ܥܒܝܪܐ ܫܢܬܐ، ܘܙܘܕܢܐ ܚܒܪ̈ܐ ܘܒܠܓܝ ܐܬܐ ܠܗ ܠܐܝܕܢ ܦܝܫܐ مجبور ܡܚܟܐ ܠܢ ܐܢܐ ܡܢܕܝܢ̈ܐ. ܝܡܝ ܘܒܒܝ ܙܘܕܢܐ ܡܟܠܐ ܠܗ ܓܢܗ، ܠܐ ܝܗܒܠܗ ܓܘܘܒܐ ܠܐܢܫ̈ܐ، ܐܬܢܝܬܐ ܠܐ ܒܣܝܡܬܐ ܝܠܗ ܠܐ ܠܗ، ܨܝܕܐ ܠܗ ܓܢܗ، ܝܡܘ ܒܒܐ ܕܚܕ ܟܗܢܐ ܝܗܘܐ، ܠܐ ܟܒܝ، ܕܝܗܘܐ ܐܡܝ ܗܘܐ ܗܕܟܐ ܒܝܠܗ. ܡܝ ܬܢܝܬܐ ܠܐ ܒܣܝܡܐ ܐܬܐ ܠܗ ܐܡܪܐ ܠܐ ܠܗ، ܝܡܢ ܒܒܢ ܩܒܝܠܝ ܠܗ. ܡܢܕܝܢ̈ܐ ܐܬܐ ܠܗ ܐܡܪܐ ܠܝܡܢ، ܠܐ ܐܡܪܐ ܗܘܐ ܠܗ ܠܐ ܠܢ، ܐܕ ܦܐܫ ܗܘܐ ܠܒܢ، ܐܕ ܥܒܕܚ ܗܘܐ ܫܪ ܡܢ ܐܢܫ̈ܐ ܫܝ، ܟܠ ܡܪܡܐ ܗܘܐ ܠܗ ܠܓܢܗ. ܐܘܐ ܬܢܝܬܐ ܕܐܦܪܘܟܘܢ ܐܡܝܪܗ ܚܬܝ، ܐܡܝܪܗ ܝܪܚܐ ܕ12، 2019، ܐܡܝܪܗ ܠܝܡܝ، ܕܪܢܚ ܒܝܬ ܕܘܟܐ ܕܠܐ ܦܠܛܬܐ ܝܢܐ، ܐܡܝܪܗ ܗܘܐ ܐܚܘܢܝ ܟܗܢܐ ܗܘܐ ܡܢܕܝܢ̈ܐ. ܐܘܐ ܐܚܘܢܝ ܟܗܢܐ ܐܡܝܪܗ، ܐܚܘܢܝ ܠܐ ܐܡܝܪܗ ܠܐ ܠܢ، ܐܕ ܦܐܫ ܗܘܐ ܠܒܢ ܐܡ ܚܕܟܐ ܐܡܝܪܗ. ܝܥܢܝ ܐܡܝܪܗ ܒܙܠܝ ܒܚܝܪܢ ܚܙܢ ܡܝ ܝܠܗ ܒܒܪܝܐ ܬܡܐ، ܠܐ ܡܟܒܐ ܐܡܪ ܐܘܐ ܡܢܕܝܢ̈ܐ. ܠܐ ܡܘܟܒܐ ܕܪܐ ܠܗ ܝܡܝ ܘܒܒܝ ܒܝܬ ܕܘܟܐ ܕܠܐ ܦܠܛܝ. ܘܕܝ ܕܝܘܡ ܕܝܗ ܠܐ ܝܠܗ ܐܡܝܪܐ ܕܐܟ، ܐܘ ܚܒܪܐ ܒܬ ܠܡܪܐ ܟܠ ܒܪܝ. ܐܚܢܢ ܒܬܪ ܕܐܢܐ ܬܢܝܬܐ ܕܐܬܐ ܠܗ، ܠܐ ܢ ܝܘܦܝܬ ܝܡܢ ܘܒܒܢ ܠܐ ܙܢܝ ܒܬܪ ܕܐܢܐ ܬܢܝܬܐ. ܐܢܐ ܬܢܝܬܐ ܐܬܐ ܠܗ ܐܡܪܐ ܩܫܝܐ ܝܡܢ ܘܒܒܢ، ܘܝܡܢ ܒܒܢ ܦܝܫ ܠܗ ܒܬܪ ܕܐܢܐ ܬܢܝܬܐ ܩܫܝܐ، ܒܕܐܢܐ ܬܢܝܬܐ ܐܬܐ ܠܢ، ܡܕܝܢܢ ܓܙܢܕܢ ܘܛܠܢ ܓܢ ܗܕ ܐܢܫ̈ܐ ܕܝܠܗ ܡܚܟܝ ܕܐܢܐ ܬܢܝܬܐ ܩܫܝܐ ܝܡܢ ܘܒܒܢ. ܗܕܐ ܛܠܒܚ ܝܥܢܝ، ܗܘ ܚܛܝܢܐ ܓܢܗܢ ܫܝ، ܘܠܐ ܝܠܗ ܝܥܢܝ ܫܝ ܥܝܦܝ ܠܢ، ܘܠܐ ܓܒܚ ܗܘܐ ܕܘܟܐ ܚܕ ܡܢܕܝ ܕܚܢܐ، ܒܓܢܢ ܫܝ ܠܐ ܡܚܟܚ ܫܝ ܟܠ ܥܠܡܐ ܒܪܝܐ، ܒܐܡܪܐ ܠܐ ܠܢ، ܠܡܘ ܠܐ ܡܚܟܝ، ܠܡܘ ܠܐ ܡܥܢܝ ܠܘܟܘܢ. ܡܢܝ ܡܘܩܛܠ ܠܗ ܝܡܘܟܘܢ ܒܒܘܟܘܢ ܗܕܟܐ ܝܥܒܕܘܬܐ ܝܢܐ. ܝܡܘ ܚܘܐ ܠܐ ܕܘܟܐ ܘܡܢܕܝܢ̈ܐ، ܐܡܘܪܢ ܠܐ ܠܐ ܚܫܢܝ ܐܒܝ ܠܓܘܒܘܟܘܢ. ܠܐ ܐܚܢܢ ܠܐ ܒܢܚ ܠܗ ܓܘܒܐ ܠܐ ܠܘܟܘܢ. ܐܢܝ ܡܢܝ ܝܠܗ ܗܕܟܐ ܥܒܝܕܐ. ܐܚܢܢ ܡܢܕܝ ܕܝܢ ܐܘ ܙܘܕܢܐ، ܐܘ ܫܬܐ ܕܝܗܘܐ ܡܢ ܝܡܢ ܒܒܢ ܝܗܘܐ، ܝܡܢ ܒܒܢ ܐܬܐ ܠܗ ܦܝܬܐ ܒܪܩܘܒܠ. ܐܢܐ ܒܣܡܬܐ ܪܒܐ، ܐܝ، ܓܘܠܓܢ، ܐܝܬܠܟܝ ܚܕ ܡܢܕܝ ܐܚܪܢܐ ܠܡܪܐ ܩܐ ܦܪ̈ܓܢܐ؟ ܐܝ، ܟܒܢ ܐܡܢ، ܡܬܚܪܢ ܚܕ ܡܢܕܝ، ܟܘܢ ܡܬܚܐ ܒܢ ܝܡܘܟ، ܐܢ ܐܢܫ̈ܐ ܕܝܕܥܝ، ܐܢܫ̈ܐ ܡܬܚܐ ܒܢ ܝܡܢ، ܚܕܟܡܐ ܐܢܫ̈ܐ ܝܕܥܝ ܗܘܘ ܡܐ ܒܪܐ ܗܘܐ، ܝܕܥܝ ܡܐ ܝܠܗ ܒܪܝܐ، ܘܠܐ ܡܛܫܘ ܒܕܗܘ ܡܢܕܝ. ܒܡܘܬܢ ܡܐ ܟܐ ܒܝܕܘܬܘܢ ܗܘ ܡܢܕܝ. ܙܐܬܢ ܟܢܪ ܕܐܢܝ ܡܚܟܝܬܐ ܕܡܬܐ، ܚܕ ܡܢܕܝ ܙܥܘܪܐ ܗܘܐ، ܒܣ ܗܪ ܡܛܪܝܐ ܠܢ، ܡܬܠܐ ܡܬܐ ܠܢ، ܐܡܘ ܚܕ ܡܢܕܝ ܒܪܝܬܐ ܕܚܢ ܟܐ ܡܬ ܡܫܢܓܠܐ، ܦܝܫܠܗ ܐܫܝܬܐ، ܦܝܫܠܢ ܚܘܬܐ ܘܗܝܕܐ. ܗܕܐ ܒܡܘܩܡܝܢ، ܚܕܟܡܐ ܣܢܝܠܝ ܫܩܠܚ ܗܘܐ، ܒܣ ܬܚܡܢܬܐ ܠܐ ܡܬܘܢܐ ܕܚܢܝܟܐ. 11 ܒܝܪܚܐ ܕ1، 2020. ܡܡܝ ܕܕܕܝ ܙܝܠܝ ܗܘܐ ܕܐ vacances ܦܪܝܣ، ܒܙܐ ܗܘܐ ܠܗ ܕܕܝ ܡܨܝܚܐ ܗܘܐ ܒܒܐ. ܙܐܬܢ ܢܪܬܬ ܝܘܡܐ ܡܫܡܥ ܗܘܐ ܠܢ ܝܡܢ ܒܒܢ ܠܐ ܝܠܗ ܒܝܬܐ، ܕܘܬ ܟܡ ܡܩܕܝ ܗܘܐ ܒܠܝܕܐ ܕܪܘܐ ܠܗ. ܡܡܝ ܐܡܪ ܐܝܬ ܓܪ ܠܗ ܚܕ ܡܢܕܝ ܒܪܝܬܐ، ܐܬܠܐ ܐܚܘܢܝ ܘܕܕܝ ܒܝܬܐ. ܒܓܡ ܡܬ ܡܘܚܟܐ ܠܢ، ܒܬܪ ܒܠܝܠܐ ܐܢܝ ܡܢܕܝ، ܒܘܫ ܚܕܟܡܐ ܡܚܟܝܬܐ ܐܬܐ ܠܗ ܠܐ ܠܢ، ܒܘܫ ܚܕ puzzle ܟܡ ܡܕܚܠܐ ܠܗ ܟܕ ܚܕܕܝ. ܐܝܐ ܡܐ ܝܗܘܐ، ܝܡܐ ܕܕܝ ܝܡܐ ܡܩܒܠ ܙܠܬܢ، ܬܪܬܝ ܫܒ̈ܐ. ܝܬܝܐ ܒܟܬܐ ܕܐܦܪܘ، ܗܕܟܐ ܝܡܐ ܒܬܪ ܦܠܛܝ ܡܪܙܐ ܕܥܕܬܐ، ܝܡܐ ܐܢܐ، ܝܡܐ ܡܚܟܘܬܢ ܝܠܘܢ ܕܡܬܐ. ܝܡܐ ܐܢܐ ܐܝ ܕܫܬܐ ܡܘܠܚܪܝ ܬܠܦܘܢ ܐܦܪܘ، ܝܡܐ ܠܐ ܒܝ ܡܘܚܟܐ ܠܝ ܡܢܗ. ܬܡܐ ܡܩܒܠ ܬܪܬܝ ܫܒ̈ܐ. ܕܪܬܐ ܕܝܘܡܐ، ܡܫ ܥܐܕܐ ܗܘܐ، ܡܡܐ ܕܐܦܪܘ، maalesef، ܚܩܘܬܐ ܫܝ ܦܐܫ ܚܕ ܒܒܝ ܘܡܡܝ ܫܝ، ܒܣ ܟܐ ܒܪܝܚܐ ܠܐܦܪܘ، ܚܬܝ ܘܠܐ ܟܠܬܝ ܓܘ ܒܝܬܝ. ܝܥܢܝ ܟܡܐ ܫܢ̈ܐ ܒܐܙܠܐ ܒܐܬܝܐ، ܝܕܥܚ ܚܢ ܪܫ ܚܡܛܫܝ، ܠܐ ܓܒܝܠܗ ܝܡܝ ܘܒܒܝ، ܝܕܥܚ ܡܐ ܩܪܝ ܡܓܥܕܝ ܗܘܐ ܡܝܡܝ ܘܒܒܝ ܫܝ. ܙܐ ܝܡܪ ܚܬܝ ܕܓܠ ܬܠܦܘܢ ܢܡܪܬ ܝܡܟ ܡܒܪܟܢ ܥܐܕܐ. 12 ܒܝܪܚܐ 30 ܒܝܗ، ܝܡܐ ܚܬܝ ܝܡܐ ܚܢ ܕܝܗ ܝܡܐ ܬܚܪܢ. ܝܡܐ ܡܘܚܟܐ ܠܗ ܟܡ ܒܪܟ ܠܥܐܕܝ، ܝܡܐ ܒܓܕ ܚܘܠ ܡܝܪܐ، ܝܡܐ ܐܡ ܒܒܟ ܘܐܦܪܘ، ܐܢ ܠܐ ܐܬܐ ܠܚܕܕܐ، ܕܘܬܐ ܠܐ ܛܪܝ ܐܬܝ ܬܡܐ. ܐܝܕܐ ܗܘ ܚܒܪܐ ܐܢ ܐܡܪ ܗܘܐ ܠܐ ܠܝ، ܒܡܢ ܗܘܐ ܝܗܘ ܡܐ ܕܘܬܐ ܫܘܠܐ ܐܚܪܢܐ ܐܝܬܠܗ ܒܙܠܐ جيران ܕܝܠܗ ܡܓܥܕ ܐܢܝ ܡܬܝܐ ܠܚܕܕܐ. ܠܐ ܥܒܝܪܐ ܕܐ ܫܒܬܐ، ܒܪܘܢܗ ܚܬܢܗ ܐܬܐ ܠܗ، ܝܡܝ ܩܫܐ، ܝܡܝ ܗܙܢ، ܚܙܚ ܠܗ ܡܬܐ. ܬܠܓܐ ܡܒܪܟ ܠܗ ܥܐܕܐ ܕܝܡܘܟܘܢ ܒܒܘܟܘܢ. ܝܗܘ، ܐܢܐ ܝܡܝ ܒܒܝ ܢܟ ܒܝ ܚܕ ܐܢܫܐ، ܐܘܪܘܦܐ ܠܐ ܩܝܡܢ ܛܥܢܢ ܓܢܝ ܙܠܝ ܒܪܟܢ ܥܐܕܐ. ܝܥܢܝ، ܟܢܪ ܕܘ ܩܪܚ ܫܘܕܐ ܩܨܘܪ ܕܝ ܐܦ، ܡܘܩܪ ܝܡܢ، ܐܢܝ ܢܝܟܐ ܟܠ ܝܕܥܝ ܗܘܐ ܚܕ ܡܢܕܝ، ܒܣ ܟܐ ܡܛܫܠ ܡܢܢ. ܐܢܝ ܢܝܟܐ، ܐܢܝ ܕܐܡܝܪܝ، ܒܪܘܢܬܢ ܡܡܘ، ܐܢܝ ܒܐܦܪܘ ܚܢ ܚܕ ܒܝܬܐ ܗܘܐ. ܡܚܕܕܐ ܕܐܟܠܝ ܗܘܘ ܫܬܝ ܗܘܘ، ܡܚܕܕܐ ܕܩܝܡܝ ܗܘܘ. ܚܕ ܐܢܫܐ ܕܐܝܓܗ ܕܐܬܬ ܩܝܡܬ ܐܟܠܬ ܫܬܬ ܡܢܗ، ܚܕܟܡܐ ܒܝܕܥܬ ܝܐ ܡܪܕܓܠܐ ܐܢ ܠܐ ܡܪܕܓܠܐ. ܐܢܫܐ ܒܝܕܥ. ܗܝܕܐ ܚܬܝ ܐܡܪ ܚܕ ܡܢܕܝ ܠܐ ܠܝ ܦܗܡܢ. ܝܥܢܝ ܡܣܟ ܪܩܐ ܡܚܕܕܐ، ܒܣ ܗܪ ܒܚܕܟܡܐ ܡܢܕܝ ܒܝܕܥܚ ܡܢ ܕܐܗܐ ܚܒܪܬܝ، ܒܝܕܥܢ ܡܩܪܐ ܒܐ ܡܕܓܠܐ ܐܢ ܠܐ ܡܕܓܠܐ. ܐܢܝ ܡܢܕܝ ܡܩܪܬ ܐܡܝ، ܗܡ ܗܕܟ ܐܬܐ ܠܗ، ܗܕܟ ܒܪܐ ܠܗ، ܐܢܐ ܟܢܐ ܕܘܩܪܐ ܠܐ ܡܫܢ، ܗܠ ܕܘܠܬܐ ܒܩܢܘܢ ܐܡܐ، ܐܢܝ ܢܝܟܐ، ܦܚܠܬ ܠܗ ܣܘܟ ܠܐ ܕܝܗܘܐ. ܐܚܢܢ ܐܡܝܪܢ ܡܢܝ ܕܐܝܬܠܗ ܒܐܝܕܐ ܒܕܗܘ ܫܘܠܐ، ܕܥܒܕ ܠܗ، ܕܡܘܢ ܒܝܗ، ܡܩܪܬ ܩܢܘܢ ܟܠ حق ܕܝܢ ܡܦܠܚܘܚ ܠܗ، ܡܩܪܬ ܡܛܝܡ ܐܝܕܢ، ܐܢ ܕܝܠܗ ܓܙܐ ܫܩܠܐ ܓܙܐ، ܒܘܪܝ ܓܘ ܚܒܣܐ. ܕܠܐ ܡܛܐ ܠܐܝܕܐ. ܚܠܬܐ ܓܘܠܓܢ، ܡܛܐ ܠܢ ܠܚܒܪ̈ܐ ܐܚܪ̈ܝܐ، ܐܢ ܐܝܬܠܘܟܘܢ ܚܕ ܡܢܕܝ ܐܚܪܢܐ ܐܡܪܐ ܕܝܠܗ ܐܢܢܩܝܐ، ܝܥܢܝ ܚܙܝܬܘܢ ܝܠܗ لازم، ܝܥܢܝ، ܟܦܫܢܐ ܗܝܕܐ. ܐܘܟܝ. ܟܦܫܢܐ ܗܝܕܐ. چونکە ܡܙܠܗ ܐܢܫ̈ܐ ܐܬܐ ܠܗ ܠܐ ܠܢ ܐܡܝܪܝ، ܛܪܘܠܐ ܠܐܠܗܐ. ܐܠܗܐ ܒܫܩܠ ܚܩܘܟܘܢ. ܝܥܢܝ ܦܝܫܢ ܓܘ ܪܝܕ ܐܠܗܐ، ذاتاً ܐܠܗܐ ܡܟܠܐ ܠܢ، ذاتاً ܐܠܗܐ ܟܠܗ ܚܙܐ ܠܢ، ܬܚܡܢܬܢ ܠܒܢ ܟܠܗ ܠܢ ܚܙܐ ܠܗ. ܒܣ ܩܢܘܢ ܣܪܚܬܐ ܕܡܝܬ، ܩܢܘܢ ܣܪܚܬܐ ܕܐܢܫ̈ܐ ܠܐ ܥܒܝܕܐ. ܚܩܢ ܒܩܪܘܚ ܠܗ، ܕܠܐ ܒܡܛܐ ܐܝܕܢ، ܐܢܝ ܡܬܣܢܘܚ ܠܗ ܠܐܠܗܐ. ܗܝܕܐ ܟܠܗ ܠܢ، ܒܠܟ ܢܫܘܬܢ، ܒܠܟ ܡܪ̈ܥܝܐ، ܟܠ ܣܘܪ̈ܝܐ، ܟܠ ܐܢܫ̈ܐ ܕܕܘܢܝܐ، ܐܘܠܢ ܒܝܗܒܠܗ، ܐܘܠܢ ܓܘ ܚܕ ܡܓܪܘܒܐ. ܐܘܠܢ ܒܝܗܒܠܗ ܕܐܗܐ test ܐܢܫܘܬܐ. ܐܝܐ test ܡܚܙܐ ܐܚܢܢ ܒܣ ܕܡܐ ܘܦܓܪܐ ܝܘܚ، ܐܢ ܒܪܘܚܐ ܝܘܚ. چونکە ܐܢܫ̈ܐ ܒܪܘܚܐ ܟܐ ܦܗܡܝ ܠܗ ܡܪܥܝܬܐ ܕܐܢܫܐ. ܐܘܟܝ. ܓܡܝܠܐ، ܐܢ ܐܝܬܠܗ ܚܕ ܡܢܕܝ ܐܚܪܢܐ ܠܡܪܐ، ܗܝܕܝ ܒܥܝܚ ܐܡܪܬ ܠܗ؟ ܒܐܡܪܐ، ܕܘܠܘܬܐ ܬܢܬܢ ܚܠܨܬ ܕܡܚܟܝܬܢ، ܛܠܒܘܚ، ܐܢܫ̈ܐ ܕܝܠܗ ܗܕܟܐ ܥܒܝܕܐ ܘܐܕܝܬ ܠܗ ܐܝܕܐ ܒܕܗܘ ܡܢܕܝ، ܐܕܝܬ ܓܙܐ ܗܢ ܓܪܫܐ، ܘܐܕܠܐ ܗܘܢ ܐܢܫ̈ܐ ܕܝܛܪܚ ܠܗ ܒܝܕ ܐܠܗܐ، ܒܠܐ ܓܙܐ ܗܢ ܐܬܝ ܓܪܫܐ ܟܒܘܚ ܝܢܐ ܡܢܝ ܕܝܠܗ ܡܢܕܝܢܐ ܘܡܢܝ ܕܝܠܗ ܩܝܬܐ ܒܕܗܘ ܫܘܠܐ. ܐܚܢܢ ܗܪ ܠܐ ܛܪܚ ܠܗ ܗܘ ܡܢܕܝܢܐ، ܘܠܢ ܕܐܝܡܐ ܒܛܪܘܚ ܗܪ ܚܙܘܚ ܡܢܝ ܝܠܗ. ܗܪ ܓܙܐ ܒܛܠ ܓܪܫܐ ܐܢ ܐܢܫ̈ܐ ܕܝܠܗ ܥܒܝܕܐ، چونکە ܠܝܬ ܗܘܐ ܠܗ حق ܬܪܝ ܐܢܫ̈ܐ ܗܕܟ ܣܒ̈ܐ ܙܪܥ ܡܡܪܪ ܦܓܪܐ ܘܕܝ ܗܘܐ ܕܐܟܠܗ، ܡܦܠܢ ܠܘܪܐ ܓܘ ܕܐܘܐ ܒܝܬܐ، ܛܪܐ ܗܘܐ ܠܗ ܚܕ ܣܪܝܐ ܠܟܘܢ ܝܬܘܡܐ ܒܕܐܗܐ ܢܩܠܐ. شكراً ܐܚܘܢ. ܦܪ̈ܓܢܐ، تمام. ܦܪ̈ܓܢܐ ܡܝܩܪ̈ܐ ܕܐܣܝܪܝܐ TV، ܡܛܐ ܠܢ ܠܬܝܡܬܐ ܕܐܕܝ ܚܘܪܙܐ، ܒܣ ܗܫ ܝܘܚ ܒܛܥܝܐ ܘܒܩܪܘܚ ܠܚܠܢ ܗܘܪܡܙ ܕܪܝܠ. ܗܫ ܠܐ ܝܕܥܚ ܫܝ ܣܒܒ ܕܝܗ ܘܡܗܝ ܝܠܗ. ܐܝ ܫܟܪܚ ܠܘܟܘܢ، ܓܘܠܓܢ ܘܓܡܝܠܐ ܠܐܬܝܬܘܟܘܢ ܫܝ. ܘܐܚܢܘܬܢ ܫܝ ܫܟܪܚ ܠܘܟܘܢ ܦܪ̈ܓܢܐ ܡܝܩܪ̈ܐ، ܦܘܫܘܢ ܒܫܠܡܐ ܘܗܘܝܐ ܠܝܠܘܟܘܢ ܒܣܝܡܬܐ.